خعشقي اب بانك زلو انترناشنال بانك تاع IMF قلمله كل معقب قبرلهم ስለዚህ ዞም አካላት ጆም ብምታዮም ከቃሳቆሱ ናብ ገደል በዓሎም ከም ዝኣቱ ዘሎ እዚኣስ መልሳሰም ብከምዚ መገዲ ዝገልፃ ነዛ ኩነታት ብቅልል ዝበለ ማለት እዩ ሻዕብያ ዝበሃል ኣብዚ ከባቢ ኣሎ ኣብ ኮለካ ክትረዳእለይ ኣብርሃም ዓርኬ እዚ ፖለቲካ ስለዚ ሻዕብያ እንታይ ኢልዎ ምስ ካብቶም ሓደ ኮይኑ በቃ ዝኾነ ነገር እንተጋጢሙ ኣፋፂሎ ይጥራ ኢልዎ ስለዚ እቲ ፖለቲካ ናይቲ ከባቢ ዓብላለ ዝቀርና ኣፍሪቃ መን እዩ ዘሎ እንታይ ካ ክትገብር ትኽእል ኣብ ሰዓት እዚ ንኩሉ ተተረዲእካ ወርሓንቲ ዝኾነ ማዕቀብ ይገበሩ ዝዓለም ሓሳዊት እንዳ ስለዚ ናይ ግዜ ሕቶ ጥራይ ራየን ሓደ ክልተ ሰለስተ ትረ እታ ፖይንት ያዘብን እኮ ነው ይለች انا جنب بطعم قريب من زلو تايدي هذا بريغان يزارب كلنا حساب ناي سبي تقولتيا واندي تزاربيو ابراهيم تزاربيو كل سبي يزارب حساب سامي حجي تايدي نحن حجي تايدنا انت تايد نقول نحن نقوم إيرتراس ندي أنا في قلة إلى نمرزلنا إيرترا ندي أنا في قلة بكا ندي أنا في قصر لا نفس النقطة نفس كل لا قد من لسيا إذا كذي خوصي تخيليو إذا حق تفوت ضلك ندي أنا في قلة أنا بدي أخذ من لسيا سيمباس خمس أليكم نبغى حسب مين هندقبر مين قبر حد كذي عندي كوي ترانكي تتمل لسيا تردي كله إذا تقولوا لكم أكايدا نا كناتي در إحنا بسلام ناديرنا يقولوا لا تبخوناتون تمسكمون أيوة تعاكم حزبنا وانت حزب تقراي وين بقبي تقبلوا نحن سلامنا ندلي بكا وعندي سامي لفتي صارت عنك أينا حزبي بسلام تقبلوا ياسكنا حجز جنسايد فتيم كاس أتقرأ أتيخاس هاجر كوين كاس حجكوت هاجر كوسين كهلا خاص فطير كان أنت كوينكو تهاجر كوسين كهلا خاطر رقبان رقبان غير مثلك أنت اللي مسيلكا نحسا تسمع أزيات هلا بعده سامس عندما نخسر حسابك تمام زارب كلنا لا بدي أسكت من لسيا فتيقة سنيقة لا بدي أخذ من لسيا بقى إزي 4 سنين صار وضرع محلام شجر يبل اوكي وان داي بالقتلنا كذا سامي تقتላለህ አረኔ ችግር የለውም በቃ ኖ ተናገር አይሆን ቢያዘነ ሙዲ አዝበናት እየቀለደብን ቀልድ ነው ብላችሁ ላይ ጻፉበት እንጂ ሳማው ነገር ካገነ ሓደ ነገር እንዴ ወላ ዶርሆ እንታይ ላይ ማን ያስወጣው ሓደ ጊዜ ዛናይ ዶርሆ አብርሽ ምለሶ ዛናይ ዶርሆ ሳሚ ዶርሆ ምን ላይ አውሪዶዳ አይ ራሱ መሰል ከራሱ ከእንተ ማንም ያሰጠኝ ማንም አላስወጣው አንዴ ልናገረው እሺ ሳሚ ፍሪዬ ዶርሆልሲ ንተርክ ታይላታ ኣብ ታንክስጊቪን ከዳን ሹ አፍተ ሹ ማዓልተ ሃፒ ታንክስጊቪን ይላታ ዶሮካ እጂ ትጉዳይ ሃፒ ታንክስጊቪን ዝኸውን ዘሎ ويلكم حيل وتايدي ما تكموت يتي اما عالتو تانكس جيفن جن مسنا حبشا سوز حيتردانا نمو بخمي هتا اثر اردا يبعلها انا بصراحه فلتا تانكس جيفن نو مسنا حبرت سبسي خي انا حندو دحان نقدرفو او دايمو يودي خوت زارب كلكم زدل ايتردوكم تانكس جيفينج اب امريكا تركي انزحردا دوره يكونت انتحرد ስለዚህ ንታትሕረት ተርኪ ዶሮ ታይላታስ ሃፒ ታንክስጊቪንግ አዳምጥ እንደው ታይ ቆርቆሮ ይወደ ጎረ ገርጫውጫው እዩ አዳምጥ ታኒካ እታ ተርኪ ስለትሕረት ዶሮ ታይላታፍ ትሕረደሉ መዓልቲ እንተርክሲ ሃፒ ታንክስጊቪንግ ይላታ እዚ ማለት ታይ ጽቡቅ ሕርዶ ይኹነልኪ ይላታ ማለት እዩ ንዑ ይገርጸልኩም ደሊ በርጋሊ ያወነ بزغونه انت كبدي دلي تي
أبريش كتردي ولا بوليتيكا تغتي كبابي تسيدلو جيوبوليتيك كبابينا قلت بو تردي ولا يعني ملك كوي ساميل كوي عابل على يومنا من عليك هقدف أنا أمناتي هي ترى ماتش ليلاو سو هي ترى ما أدلهم everybody لا انت تقولي لي أنا سيف እንደዚህ صلعت ምናምን ሃሉኝ ተይሆነ حتى እየኻ ሓተካ ከምድ ላይ اوكي እንድሕር ህግደፍ ከምዚ ዓብላ ላይ ተኮይኑ ንምንታይ ናብ ሳውዲ ከይዱ ዕልል ሳውዲ የሚሯራጥበት ምክንያት ምንድን ነው? ቴንክ ዩ ጽቦት ሕት ያዘ ጽቦት ሕት سامي نعهلفن hold on ኖ አይ ትራንኪሎ ስኖ ጉራውን የተነዛብ ፕሊስ ትራንኪሎ እንዳትመጻደቁብኝ እኔ እኮ በደንብ አውቃለሁ ፖለቲካውን አካባቢ እኔ ቀልዳዳ ቲፒኤል ህግደፍ ዓብላለ ሆነ 10 ዓመት ንምንታይ ነው ቲፒኤል ሓልዎ እስከ አመቀለሽ ካዝመጽ ኢትዮጵያሽ ካዝ ተጣመር እንዴ حجس انت لا تزبلكي حتى سي نو صبغ نخدلخ አላያንስ መፍጣር ስንታይ ጸጋ አሊያንስ ሌላ ደም እየተፋ ጉበት መስሎ ኢሳያስ አፈወርቅ 20 ዓመት ቲፒኤልኤፍ መጠበቅ ሌላ ኖ አፍታ ዝብል ኮሬ በተራም ተዛረውና አደኸ ወይስ ኦኬ ያ ተናገር ተናገር تزارب لا تككوا تناغر انت تزاربنا حددي سخن دبل سخماني خاصه حساب اللي ربش كان برد اجازا نعسك تحت نور دكا اوكي سامي حتى مل سلام وصلي بالحريه يا مل سلام تحت سامي انا نزحته خمس غير يزملسان احنا بالساعات زي ابز خبابي ጸሎቲና ማለት ከም ትፈልጥዎ ንሕና ወነንቲ ባሊኤል መንደብ ስለዚህ ባሊኤል መንደብ ማለት አይዋጥልህም ራሱ ኮሪያ ባሊሽ ከዘረ ንሽቴ ኮሪያ نو تعاتو እኔ ትራንኪሎ ለምን ማትለም እንዴ ዋ በቃ ይጽሐቡ እጽል ሳሚት ያ ብጉቦ እንደመልሰላታ እሺ ሕጂ ሳሚጋ ዛክሰብ حجت بوليتيكا ريهم ولهم زي بالين مندب زبالتي سي ابتمر تمايركم ولهم حجي وان انت بالين مندبينا كلايكا متربنا عالم كسات زحنق او دوي الناس لزلنا اب ساعات زي سعودي انا قدس حساباتنا بتعما قدستي عب بوزيشن حيزنا سلنركب نزي بوزيشن زغر تركب تخويناها قدنت مس إيرتراخت ما حزلوا هجين إحنا يكوننا سعودية خيرنا سعودية أنا برا مسيح لميناتنا نيرا إحنا خاخنا حسبوا لينا اللي نيرنا كم تصبغوا تقال إن شاء الله شكورينا أول كل سبي دورة هتشكورينا يا أخي تصبغتي يا أخي قلي يبلع من فقر قلي يبلع شو أنت هتقولون الساعة كحسبوا اللي قلي يعرفوا هجي إيرترا شكورينا سازغونت كل يزدلع هجي كحسبوا اللي يلعبتم تنيها بقى إيرترا حجب زقات أنا بقى رياته ود بشاشخ مت تقدشن زيغاتا يطف تقدشني تيتي خسر قليلا العثمان سعيد ريخم لهم نزي ناتنا وصاو قدام لخا بلاتو اوش 10 دقيقه ريخم ياهم تويتر ناي سعود عربيه بيت منغستي بقى نحنا دحير حجي نزي كبابينا نزي ناي عسب بقى نحنا بقى كنصقونينا بوليتيكالي ايكونومي غلملسي ابوني ايرترا ويكا ابتي ابز خبابي غوبليلا نختوصسي كنغبرينا درو صاراتيبا دروني لكا فليا زخونا تانكتاتن فليا دخونا كمزراخم مالتيو زوانا صفا ناي بحري تحنببت زبهالا ايتيالا اوكي سامي قلتلانا بقى كاوي ربحاي قبو مالس تملس አይመስለኒ اوكي حراكم الحوض ايش انا بزح تصبخوا يقرتا مالتي አውሮፓ ጨርሱሱ እንዴ ጨርሱ አልኩ ኖ ጽጌ አንተ ነህ እንጂ አንተ አውራ ተዛረቡም ታው ክሩምብላት ይዛረብ ለሱም ይመጣ እሺ አመንጎይቶ ንሽ የተጸበየ ሀጢጽ ስለዘለኹ ታይ ደخلكم ዳለ አውሮፓ አሜሪካ ሲ ክንድዚ ግዜ ርካስ ዘለኩም አይመስለን ነራ ለካስ ከምዙ ከማና ግዜ ለኩምና ግን ደሓን
خزتايو تي عنتو سامي عناره صبغي بايزوي مسرح منم حاجاتي ولي مسرح مسلكا مستقمكا مسرح واخا متشوال وين بوليسي ذلو مسلك أكان مسرح بحرياوي بوليتيكاوي دبلوماسياوي جنا أفتو بوليتيكاوي أفتو دبلوماسياوي أفتو تقولو جن حقي نبهان نجار خالوي سرح حسيب حقي خامبر سؤال كعبزة فكذا خم مع إنسان كواس إنسان زجدامة حق اللون على نصرار حلوان سلذي نسو حق خبير كات الصريحة أو بعزفة تقع نخبر كسب حق تركب مالتي تزي كوينو نايسب عدي نفرسكا نايسب عدي حق ناتحسكا لا نتناتحسكا كنت صباح نجوهن مز كومو عينت في تايل بال كاونتر بالانس نقبر نقرات كتصور أخا مالتي خزانة أبزا بتمنا خالت إرتراون حواتي لا نتم خبر لمي بنياتو حق سلزخون ليجال سلزخون ناي سياس الألاونت ناي سامي الألاونت جنا يخبر مخنياتو الألاونت تعيسهم 55 ورثات أو إثيوبيا توازيرهم اللو صراح نقول مع اليمن خن إثيوبيا خن وخالي عدي سودان خن ناي إرترا الألاونت متحدفيرو السيء خبر مخنياتو صاتمون ناي سوي الألاونت للدفور مالتي سو زي اندحر تحساب غيرنا حساب او قمت اتينا اندحر كيدنا صبقتي مزيخا ناي ايروب ناي زالامبسا ناي بادم ناي تغارو طلالانا تغارو منتنا ايركا يف مو ماخلاي منغستي بحق درجه المحاضر حزبي نغيركا يسرح لكم تلكاني صبق سراح يغورلكا صباح نغوغن لا نتيلك أوي تلتلخا مستموت إن دفرك أو جون خين أخد دفرك أنا قول مالتي كم تان دفركاني كم أجير بالانس خجبر أي زي حس كذا كم دي عيلة خملس ورحنتي إن شاء الله نحنا بزعبا لو نتنا خيد دفر قالنا بدحريج نقول له ما قد يلن كذكر اللي يفوتوا زيا سنة عفور متذكرها خمش سنة عفور متبها التاريخ تذكرها نعم أي فلتة أبراهام عارك سنة أنا أقول له أنا فلتويا قوي أوكي أبراهام كانوا جاي تبيلي في لا إيرترا أنت لما أخذي ضمة thank you very much هجي زبن أبكي بدرجي أبز خبابي بزيك الشعبية قالوا دوك بزخل يلا لذي فتيات أليا كلها زخونة عبز حيل لله أم حرايات خون سوداناويات خون جبوتات خون سلام غير أنا شعبي سميع أنت خيرا بلزي عينات جن يقول سامي بلزي عينات براسو جن بلزي عينات براسو جن عصوت مخانو كويو عصوت مخانو يهون بكا بلزي عينات تورو مقرايب لهم هو أزارونا جي كابلو من يوم بلالو بكا نشعبيا إيش زي بالحيل انتليو ونحن تعب زخبابي علمي عدمها ما يخون مالتي لذي نت بوليتيكا ترديو باستراتيجي كما يجيرك حبيركا تسرح كما يجيرك حبيركا بكا تخيد نايب حق لبام مرحب زخبابي يدللو إذا انت تجيرها نايب حق عبز خبابون حنت باسير لن أقرقر يلن سمعون دو بانا ديكم تدلي ولا كلاشن مرسكو أي مرس كان لهم كحجة حدا مريت حيزو ولا صراحة مسامي حدا مريت نايم ما تي حيزو زلو شعبية مريت ناي حزبي مريت وريرو حيزو زلو سلام تلنا انت يا قاتل كتوالا زي ما يضلع نورو زي مقدفو كان مريت تمالكو قدام قدرني تقارت بالنيركا لك أي موتيت أمامه عبرش بعرف نقرأكاي كلان قدر يستوحد نتوم قبل بياز نبور حواتنا إسرع سبات مسترشنو أترابلوس زباح الوطا بتعمل سلزة حريقة يحواتيكم إلهم بزيت أقوم عراب قطول مسراحو تسمعني كلان يزقلت كوي خبر حوي نتقراي كنا أجوكو تقراي حنسامو حنسا خرداكنا أجوكو تقراي زخينات إذا حاليفو صباح نقول تسعقوا له جزيق ماتيو إلى يدوي لنا تقراي تعود كعيلة زخا نهز بتقراي زلنا فقر يا قليل
ንውልቀ ሰባት ኣይኮኑ ክብርሓው ሓንቲ መዓልቲ ከዓ ወላ ከምዚ ምሻለ ወሪኢኹም ካባኹም ካብዚ ናይ ትግራይ ኣተሓሳስባ ወፂና ኢሎም ዝፀርፉኹም ሓንቲ መዓልቲ ወላ ብጌጋ ተንኪፈኩም ኣይፈልጥ ስለምንታይ ሳምን ህዝቢ ትግራይ ተፃሪፉ ኣይፈልጥን ፍሉይ ክብሪ እዩ ዘለዎ ህዝቢ ትግራይ የበልኩን አብርሽ ህዝቢ ትግራይ የበልኩን ንዓና ሓንሳብ ትግራይ ትዕወት ክትብል ከለኻስ ንዓና ሓንሳብ ሰራዊት ፖለቲካ ተቀይሮ መሬት እዮም ዘለው ይምባዓርኪ ሓንቲ ሕቶ ሓተስና ኣይፅንዓይኩም ዓልከ ሶሪ ናብ ካልእ ሓሳብ ትኸይድ ኣለኻ ኣነ ሳሚ ሓንቲ ሕቶ ሓንቲ ከራ ናይ ሎም መዓንቲ የዛረበሎም ናይ ሎም መዓንቲ ኣብሽር ሒዘካ እኔ የምለው የህግደፍ ተወካይ ነው እንደ የህግደፍ ቅርንጫፍ ነው እንደ ጥያቄ የሚጠየቀው እኛ ጨዋታ ዝም ብለን እንጫወት በቃ አዎ ለጨዋታ ነው ፍርዬ ሻዕቢያ እንደዚህ ማለት ቁም ነገር አደረጋችሁት እሱን ሻዕቢያ አታ ሓንሳብ በፍርዬ ሻዕቢያ እንደዚህ ዝኸውን ሓይሊ በዝሕ ሓይሊ ናብ ትግራይ ኣትሉ ዘሎ ቦታታት ክንደይ ዝኾነ ሓይልታት እዩ ማለት ሲ ናብ ትግራይ በይኒ ከተመወር እቲ ስትራቴጂ ቦታ ኣትይዎ ዘሎ ቦታታት ክንደይ ሓይሊ ዝኸውን ማሲ ከምዘት በዝሕ ሰራዊት ኣትይሎ ናብ ትግራይ ኣነ በዚ ኣጋጣሚ ናብ ትግራይ ዝኣተወ ሰራዊት ኣሎ ኢለ ኣምነ ኣብ ሰዓት እዚ ኩሉ ሰብ ኩሉ ኣብ ቦትኡ እዩ ዘሎ ሰራዊትና ኣብ በቃ ኣብቲ ናተይ እዩ ዝብሎ እጃይ ዝብሎ መሬቱ ኮፍ ኢሉ ኣሎ ብሰላም ከዓ ይነብር ኣሎ ዝኾነ ናብቲ ናቱ እጃተይ ዝብሎ ዝኾነ ነገር ተደፊሩ ከዓ 24 ሰዓት ድልው እዩ ዘሎ ስንታይ ውሕስነቱ ከረጋግፅ ማለት ህላዊ እዩ ከረጋግፅ ሳሙ ዓርከ ግን ዛ ፆረናሲ ማዓሲኹም ተረክቡና ዳል ምጻሞ ጽቡቅ ጌርና ክንቅበለካ ህዝቢ ትግራይ ብጣዕሚ ስለትፈትወሲ ንህዝቢ ትግራይ ኢልካስ ዛ ፆረናስ ወትውተላስ ሃውዎ ኢልካ ኣነ እንታይ ክብለኩም ይደሊ ኣብርሽ ዓይነይ ንሕና ይሕዋት ኢና ሰባት ኢና ከዓ ነናይ ግዜና ንሕና ሕጂ ክንባስ ነናይ እዋን ኢና ደምና ክንፋሰስ ስለዚ ለባማት ንኹን እሞ ሪኢኻ ኣለኻ ከምዚ ናይ ኣሜሪካን ካናዳን ሪኢኻ ኣለኻ ኣብ መንጎ ድራር ታይዳይላት ንመስልካ ሳሚ ድራር ኣያ ድራር ፆረና 18 ወረዳ ክሳብ ኣኮሎ ግዛይ ብምሉእ እንዲተዋዩና ይብላ ኣለኹስ ዋ ኣታብርሽ 18 ወረዳ ኣኮሎ ግዛይ ካብቲ ትነቂልኩም ተወስዱና ዳ ብምሉእ ሓጢጥኩም ዘይተወስዱና ምስ ኣድሊሱ ኢሉኒ ኣይንኽፈለን ኢና ኢሉኒ ሕጂ እዚ ሪኢኻ ኣለኻ እዛ ዝብላ ዘሎ ኣብ ቅድሜኻ ንዓኻ ከምስል እምበር እንተ ከም ገለልክያኻ ግምጥል ኢሉ ካላሽኑ ሕዚ ዝብሎ ኣይተረድአካን ኣኮሎ ግዛይ ኩልተስ ኣይንምቀልን ወይ ውሰዱና ወይ ግደፉና ኢሉኒ ከመይ ኢኻ ትሪያ እዚያ ያጋ ፍርዲ ፆረና ናብ ትግራይ ካብ መሬትና ወላ ጭላፍ ክንህብ ፈቃደኛታት ኣይኮናን አንሕና ኣብ መሬትና ሳሚ ሽኩር ሳሚና ሃደለ ስም ሳሙኤል መሬቱ መይትህቡይ መሬትና ይንህቢ ስረታሃልኩም ተወስዱ ስረታሃሉና ንወስድ እዚህ ቲክቶክ ላይ የምትሰጡን መሬት የለ የምትወስዱብን መሬት የለ እንድሕር ዓቕምሃሉና ክንወስደልኩም ኢና እንድሕር ዘይኮነ ተመጥዎ ፕሪቶሪያ ማዓስ ኮይኑ አልጀርስ ኮይና ፕሪቶሪያ ብሎ ነገር የለ ምን የለ አብረሽ ጉልበት አልጀርስ እንወስዳለን ንስኸይ ተወለድክ ዝተፈረመ ወልጃለሁ በጉልበት ነው አብረሽዬ ኢምፓየር በጉልበት ነው የሚሳፋው የሚወሰደው በጉልበት ነው እንጂ ማንም የሚሰጠን የለ እና ምን ይደረግ አሁን ጾረና እንዴት ነው የምናገኘው እስቲ ሳማ አማክረን አስተማርከ ميت الله وديك ثانك يو انا انت يبلا لكم مسيركم جماعه تردون تليهم سلطان لمين كاي كون زمت لمين كها هاجر ايتمصنيخا منزي خاي زمت سلازي تقارو حواتي حد نجر كنغركم مسز بيترا مسراوت يترا بسلاماو مجدي ينبري كل عينت تقبر تخلها بحيل انت خوين جن ابز غزي زي كالني غزي سامي رعدم سمعنا ده انت يا اخي تورزك بخذ الغير انت اكل اللي انت نحن لا نطلع مع حنسب دمو تمريت تግራይስ شعبيه يوري وذلو እቲ ትግራይ አቺ ጀነሳይድ ተፈጸመ شعبيه እዩ እቲ ገበና ዝፈጸመ ኣብ ትግራይ ሰላም ትብለናስ በይናይ ተጋጊ ሓጂ
أنا حجي مرة قاعد أقول لكم ما اللي سخر يكون كان يسمعنا من حنسب سخر يكون كان يتمسك النور شعبية خمسة أتوه شعبية أبي طلع حنسب من سامي هذا شعبية أبي مريض أبي خبابي أتي فصم جبن كم سنة تزارت نور كقط مالين سخايا أنا يكون كن سخاب على زارب دان يمتيخ نو إنتخا عمرت تقرأ يوزلو شعبية بسلام بفقد تبلنا بحيل ده خنوز زكونا ولا تبعرب كل مرسينا اللي غاكو ولا بحيل بونا فينا كله حجي قد عمد هنا بايده سامي عمد هنا وسدني هنا بحر مملاس إثرا ناب كل الله مملاس عمد هنا وسدني قزي هنا وسدني جميركم وندكم محلامي كالي محلامي كالي بتكبري قال بتكبري قال تمالي سيمبا تايبر لي روح تبليها سامي أنا حمسان قلت ورداتات لا تقراي شعبي حيزوهم زل لا يتفلتن قاعدة متجمعون أو حاجة حدا نقدر كنبروكمي أنا عب ساعات زي سامي الهاي اللي راحدهم تبايلو أو هاجر إيرترا هاجراوي ترديهمني نحن هاجراو نتكان نقرفونا ما نجمع عالم زفوتو سي زحتهم بر زحتهم اللي زخونا يخون تخفى تتصبق أقولنا هاجر ينبر نهاجر يحلف غيبا يكل نسخم لا إذكو هاجر كحلف كهاو كهونا لكالنا ما أنا سيب لك اللخو شراويت مريت أوكي مريت يزلو اوكي بل ازس مريتي الكي هتعمل مال زحم سي قلتي ورداتات مالتي او تقراي زلو انا احنا ازي كوف تطويل نازلنا بساعات ازي اتو زل حزبنايو اتمريت كانتنا اوكي ما طوينا اوالي تملس لنا ثانك يو ابي محمد كعنتا يقول لك مسيلك هو ارترا قيح بحري مالتي قيح بحرنا قيح بحري كاوي زلو صناع بغردك حلم كويس لا كتزارو ولا خو نمبركو سام غزكو تخكلنيا فتعاو تتغنيركا هزو افت مريت زلو هزو غا تزغنيرو هو بارانتكا غديفكا بغون مالتي هو بارا خانيت سرعات اي نو يس بارا رديكا تمالي كدانكو قدودي لها كدانكا تقدلو نيركا تقاومو نيركا ابلاي بمصيغات سويك تغور تحغر نيركا نمو انت غا فيت لفيت مصيغا بقى بحنت ملاحسي كنت جيتي تناغر لها مالتي It's okay. روحي بوليتيكا يردني تغمي كسبت تغمكا يمشيغا بتعم ترديكا خلنا من تاين عجبتني او جن كردك هذا النجر اذا انا ابغى هاجر مسيلكا صغك لغا نحنا لا اقولنا هاجرنا حزبنا لنا جن هذا النجر تسمع نبو هيترسا حنت النجر جن سام هيترسا ناغا خزناولت كمزات سغات ولا لغا the same thing ابي محمد قيح بحري هزوغا ناتو مرجع له هزوي يكون يخل اي هزوين كله يخل مساء محمد يخاف مصدري خازلها نصر ابي ما سمع عنده انا قدفو انا كنت تراسوي خماخا تراسوي ناس بلا خاز اكونت سلازلك تناغر لا هاي ناغر لهم ابي محمد لا اثيوبيا بريزيدنت يو خمس سنه لا اساس انت ما انا تግራي ما راح تتقبروا نيركم انت ما نقبر كان قدفو صنا احنا ودلك ميليشيا نقبر كان انا تግራي كنقرك لا أنا قبل كان أي تدخل أنا مين ليشاني قبل كان تكبروا نيركم بلاكم سامي أمانني أنا ندركم علىه مش شعبي أزلكم شجر أو السكن مفتحه سمعنا كلام كنا قلنا كان مرات كل كده وأنا عندي سؤال عندي كل تاچين كرسا تقبضتنا الكوي عندي سامي لينجر كنا قلنا كان سامي مرات كنت هوا دقس أمرع وردي يعني قبل كان بس بيتسوي كتب سنة بس تقرأوا تقيت الناقصنا وردي يعني قبل كان أمانة إنه كان مراحم مالتي قل لا تدوركم هم اللي سلكا تأخذ كار اللي مسيرك شعب حزبي دستقبله ترديك أوكي نتاجيك هم فلقوا من دنو يتقرأ حزب بايفش ناي تقرأ حزب سي مش شعب يا رينا حنققر رينا بلو شيطان رينا يوزب لا حزب تقرأ دينا مسيكا دوا كود إيش ከዚህ ማለት እዩ እስኻን ሻዕብያ በቃ ግላመራይዝ ደገርካ በቃ የሆነ ሜክዜም ሱፐር ፓወር ምናምን አገርገር ክብር ሻዕብያ እንደ ሱፐር ፓወር አለው እስራ ዓመት ናይ ምንታይ ስጥሓላውና ዓድሓሉ ስጥሓላው ኮይኑ ጃንዳ ወያነ ጃንዳ ፋብሪካ ጃንዳ ምናምን ካብ ዝብል ንምንታይ ዩኒቲ ፒኤልኤፍ ዘይ ወቅዖምማ ንምንታይ ዓብይ ሓልዎ ዓብይን ሲጠብቅ ከርሞ ነው የመጣው
ሰከንድ ማለት እዩ ሰከንድ ኣብ ከዚ ሰዓት ንሕቲፔሌፍ ኣብ ማውትን እዩ እምበር ምስ ብልጽግና በቀደማይ ሓቢሩ ናሰርሐና ከሪሙስ ከዚ እንደገና ምስ ቲፔሌፍ ስት ንቲፔሌፍ ክንድዝና ፀረፋ ተዊሒ ለክታሕቶ ኣነ ክምልሳ ክጥዕመኒ ምንትን በብንሽተ ያብኒ ሕጂታይ ክብል ይደሊ መጀመርያ ዞም ኣብ ዲያስፖራ ዘለኹም ኣብ ደገ ዘለኹም ቁርብ ኣብ ዝወፃኢ ዘለኹም ኢኹም ዘይተረዳእኹም ገለ እምበር መብዛሕትኦም እኳ ድሮኮ ባንዴራሲ ብጣዕሚ ብብዝሒ ባንዴራ ክሸጡ ዒደሎም ማዓንቲ ማዓት በቃ ባንዴራ ሳምለካ ዲ ባንዴራ ኤርትራ ገሊሎም ንሲ ማዓት ክሸጡ ዒለም በቃ ብዙ ኤርትራዊ ወፅለ ማለት ቆይ ሳሚ ኤርትራዊ ወፅለ ማለት ቆይ ብዙ ኤርትራዊ ወፅለ ማለት ቆይ ልዕባ በቻይ ክዛረብ ደለ ምዝራብ ገሊኒ ወሰምዒካ ኣዛርበኒ ሶሪ ፕሊዝ ኣነ እንታይ ብላለዎም እጅሎም ማዓንቲ ማዓት ባንዴራ ክሸጡ ዒለም ተረዲኻኒ ዳርጋ መብዛሕትኡ ባንዴራ ትግራይ ዘይገዘ ትግራዋይ ለና ብዝቕነዚ ፍላይ ኣብዚ ከባቢየ እዚ ነብረሉ ዘለኹ ዓዲ በቃ ብለካ ኣለኹ በቃ ኩሉ ሰብ ባንዴራ ክዕድገለ ይውዒሉ ማለት ሕጂ እንታይ ክብለካ ደልየ ኣብ ውሽጢ ዓድኻ ተሪእና ተሊና በቃ ድሕሪ ሕጂ ይብለኩም ኣለኹ ድሕሪ ሕጂ መሬትና ከምዚ ተወሲዱ ሻዕብያ ከምዚ ገይሩ ወዚሉ ዘረባሲ ኣብ ትግራይ ኣይክስምዑ ኢኹም ኣይክስማዕን ዘለኣለም ከመይ ትልኩምኒ ሓንሳብን ሓዋሩን ፖለቲካ ተሰሪሑ እዩ ኩሉ ግዜ እንታይ ክገብር ኣለካ ምስ እሞ ብልጽግና ድሕሪ ዘይቐንዑ እዩ ብልጽግና ምስ ምዕራባውያን ክድክዖም እኮ እዩ እዚ እውን ኣይትፍለጥ ክድክዖም ክልቲኦም ፊውቸር የለን እዚ እውን መስልኪ ሙሩኽ ሲ ቴክኖሎጂ ነው ሙሩኽ አየድልይ ቴክኖሎጂ ሃኒ ቴክኖሎጂ ዝገጥም ኣይከውን ስለዚ ኣነ ሓደ ነገር ክነብረኩም ተጋሩ ኣሕዋተይ ኣሓተይ ብጣዕሚ ዝኽብረኩም ብንጫሕ መሰንገለይ ሓደ ነገር ክነብረኩም ኣስተውዕል ሎሚ ፖለቲካ ስትራቴጂ ፖለቲካ ጥበብ ስለዚ በትግርኛ ጣቃ ምን ይባሃል ታይ ይባሃል ቀዳዳ ታይ ይባሃል በትግርኛ ጣቃ በመሐረኛ ጣቃ ቆዱድ አይተቀደድ በልክ ቆዱድ ያ ቆዱድ አዛር በናባ እኔ አይ ሪስፔክት ዩ ሳሚ ሓንቲ ግዜ ሳሚ ንኮረምብላ ባዛረብያ ሓንቲ ግዜ ኮረምብላ ተዛረብያ እዚያ ላይ ኦኬ አዛረብያ ንሳኻ ሓሳብ ሙሉእ ሓሳብ ኣለዋ ሓሳብ ኣይተወድእዋ تزارب قد فيها قتلي كرم بالله سامي حدث نحن دحوم سامي خان سامعنتو بزوح مرزلات ناقر خانير خازم ناينا يوهات حواتنا للا يقلد اللي إلا والخا قن إيرتراويان هم مرزتات مخانهم سلا لي فولتقوم مالتهم ذات مكحل لها عدي بعد ناينا فريمنا ورقتي وناكا بعد حاجزي لا قدير خايف في فري عندك جناتني يسو قداداي بقاኛ ለሶ በቃት እናገር እንደ መፍታነው በቃት እናገር እናግኛ መታላወራ من ራሳችን የሰጠነው ታሪክ ማወቅ ካስፈለገ احنا بغرسنا معايا عند سامي معايا وانا عبا وجني ما انست تخيبني كنت دقيقه تزارب قدفه بقى تخيبني تخوينو كزارب انا ግን انا ناصنت منزئ جغاني كفيل ابوي نادين سنكلان بዛ ሀገር ያ سلا يا اخي انا عمت ودي متى انا منزئ انت يا حرام من سلا سامي مش بخير ملس سمعنا كوكولا سمعنا كوكولا اوان الحمو كرم بالله هذا حساب يتفرع الحمو كرم بالله هذا كم حساب يتفرع انا حساب فرع اخو انا تزارب اي تمنزعنا العريات تزارب يا قتل ودي صغير شعبي منزع تراي ايش دحنا عامتين ناقر يسمعنا هم سمع له على الخو كم عريه سمع تاريخ النحر اللي يتفلق مدس يلخا عسر عامه وقد قاد نيرم TPLF تبهال لأخاتهم تفترت بارتجن مزيات شكيمة أسمرا وسيداس أسمرا عبد الرحيم تراش أتساعد خريمات الخم سامي سوسان حدن دايا رتاو باس جمري هاي تفرحي دا سامي أو دايا هاي تفرح أو دايا بجمرتها وحارة ملس بيداي تبورنا لا تنادي تودي قدفة لا دي اللي تاريخ سند لا تناقر خوينا وحارة ملس إذن يبنا نديو معز اوكي حواحد معز مسي نحن اخذ صمامات ابي تعلم حواحد نحن صمامات لا لك لخو ولا يكون صمامات ديكور كل جمعه تطيع انا كتهارمي يخلق نت بوليتيكاسي بقى ان شاء الله اسمع اذني سي
إذن خاسي سمعوا يسمع خوين أي أيديا دايفرسيفاي المقارد خون خاصين كاو تزارب أودني عمتي نقل الناس سمعها اسخاوز مصيخا مرز ترج لها زخل الزني يقلد لا تقلد يكون خلي لها خاصنا يبخا بوليتيكا ختصرح لها زاب علنا فريمنا لها هناك عدل له ورقه تقديدها اتيخا ايخا أنا تودي دلاونت إيرترا ما بايتا يهبن بل أيفرمن أودني منزي إذا أودني لم يمسك نحن كرمبلا نحن ما حد جزء حد ده يا قسامي قل عبيتكم نحن تودن ده حساب لا نعبوا ما تملس لا إذا يسين قاعد لا مسيلكا نو درد يلم بس مضحكي اسمي مضحكي كم يلحق خو حكي خمسة يكون مننا لا حكي خمسة يكون حزب تاريخ حزكا بلاتني حج قول قبرو سرتش قبرو كنقركاي مجمريا بعلت كندي حتى كاي نزيات زي من الاسكال سامي او دايا نعم او دايا هم اللي سلا لا نحخ حتى كاي حقني هذلا حتى كاي بينت علتن بينت ساعاتني سرايت زباو جنبار متكعتي اما اخر اثيوبيا ولي ملسلك كنا قردانه فتقعد تزارب بينت ساعات عندنا بكاري تطويه وينات ولعوا زيابان قرني كنا اين وخما يجيكم نسخم تاريخ لكم تنقرنا الدليل مجمرة تاريخ أبوه دعي تاريخ تزارب ምንድነው የምን ታሪክ ነው? ቆይ አንዴ በእናትሽ ከረምቡላ ተረጋጊ እንዴ ኳስ በመሬት ነምበር 1 ማለት ነው። ህወሓትም ቲፒኤልኤፍም ተቃሊሶም መጽዮም ጀነራሎቹ የቲፒኤልኤፍ ጀነራሎች ብሬቭ ጀነራል ናቸው መስክረዋል። ሻዕቢያ ተዋግቶ እኛ ተዋግተን ገባን ብለዋል። በቃ we are brave we are not that stupid ሰው የታገለውን አልታገላችሁ ምናምን ይሄ ጻለ ጨዋታ አቁሙ። አሁን ወደ እንትን እንግባ። ለምሳሌ አሁን ምን አልክ መሰለ ፍሬ ግን በትክክል ሻዕቢያዎች ጋር ማውራት ከፈለግሽ እኮ አንዴ በእናታችሁ አትግቡብኝ። አንዴ ከይቅርታ ጋር እኔ ለራሴ ለሊት ቁጭ ብያለሁ። ሳሚ ወራው ምን ሆነሽ ነው ታዲያ? ኦኬ አውሩሺ እየገሳይ ያልኩሽ ያለውት ጫጫታ ፈልገሽ ካልሆነ ሳሚ የሚያውቀው ነገር የለውም። እንዲሁ ድምጽ ነው ማውራት ከፈለግሽ ትናንትና ብዬሽ ነበር። የፋኖዎች ጋር ከፈለግሽ ትክክለኛ ፋኖዎች አሉ። ሻዕቢያዎችም ከፈለግሽ እንደዛ እንጂ እነ ሳሚ እነ ሌሎቹ ዝም ብሎ ጫጫታ ብቻ ናቸው። እንዲሁ መበሻሸቅ ካልፈለጋችሁ ብያለሁ ተናግሬያለሁ። ወደ ኃይል የሚሰማኝ የለም። አነስ በሰላማው መገድ ይዛር ይሄ ተዛሪ በድሕማ ዘርባ ተዛሪ ይባላል። ኦኬ ወደ እኔ አይደለም ይታረኮ ወደ ኃይል ወደ እዚያም ታከተ ወደ ኃይል ጸልገለ ይፈራል ያ ወደ ኃይል ገጠር ፈራ ገሪዋ ወደ ኃይል እኔ ተናግሬያለሁ። ምንድን ነው ያዝ ብያለሁ። አብርሽ እየተጫወትን ነው ያለ ነው። እየተጫወትን ነው። ቆይ ግን መጫወት የማይችለውን ይውጣ ሂድ ከጅንጆሮ ጋር ይሰብሰብ እኔ ልናገር አሁን ይኸውልህ ሳሙኤል ሓወይ ሻዕቢያን ቲፒኤልኤፍን ኤክስፓየርድ ገይሮም እዩ ኤክስፓየርድ ዝገበረ ምግቢ ድማ ይድፋእ እዩ መን ክደፍኦ እዩ ብልፅግና ክደፍኦ እዩ ምስ መን ኮይኑ ምስ ምዕራባውያን ኮይኑ ንሕና ከዚ ህዝቢ ትግራይ የለናይ ምሳቶም የለናይ ንሕና ፊርማና ቀዲድና ኢና ውዕልና ቀዲድና ኢና እስኻትኩም ምሳቶም ትመቱ ተደሊኹም ሙቱ ንሕና እትወናይ ከምዚ ክንገብርና ሓልና ቆይ ሳሚ ቆይ አንዴ ሻዕቢያ ምስ ብልፅግና ተታሒዙ እዩ ዘሎ ማለት ይፋጠጥሎ እዩ ቲፒኤልኤፍ ድማ ሓቢረ ዘይተቀበርኩ መቃብር ተይኻ መቃልስ ተይኻ ኣብ ሰሓል ተቀቢርና ኣብ ግዛዕ ኣብ ሽንጥሮ ተቀቲልና ተቀቢርና ኢና ሓቢርና ዘይተቀበርና ይብሎ ንሕና የይፋሉይ ኣይንኽእሊ ከይድካ ተቀበር ንሕና የለናይ ንብለና ከዚ እስኻ ንሕና ቡሪም ትለናለ ያለው አሁን እኛ ማለት ነው እውነቴ ነው we cannot afford ከሻዕቢያ ጋር መሞት ህዝብ ትግራይ አይችልም። አሁን እኔ ይኸውልህ ጀውነት አይፈጽምኩ ምናምን ይሄ ፍርድ ቤት አይደለም እሱን አይደለም። ከአሁን ወዲያኛ ከናንተ ከሻዕቢያ ጋር መሞት አንችልም። ፍሬ ስምዒ አራት ነጥብ ንሕና ሕጂውን ህዝቢ ትግራይ بحاتيرس مريت تجرايسي عودة كينات كنكون فقدنياتها كنا كم شعبي نحنا نبل زلنا عدوهم عودة كينات كيكون حلو نحنا أبتاع زلنا يا بوتا خوينا مريتنا نمحلاون نناي
ብልጽግና ولا مس معراباوያን ይኹን ولا مس ሰይጣን ምጻ ንሕና ሻዕቢያና ትማሉኳ ምስ ሶቪየት ምስ ዓለም ምስ አሜሪካ ኳ ገጢምና ተሰዓርና ህዝቢና አምንታይ መጽሐፍ ቅዱስ ኳ ይመስክር أبي إسكا حنساب إسكا أنا ما عرفت يوم سخمس من مسمى يوم تواجههم أنت عارف سخمكو شو أنت هذا تبي خمس أجل ما تقعد لبام حجنا تبايسنا حجنا أبي تاريخ فوتو صغا تاريخ خلك هو أوكي تاريخ يدو الشيء نحنا يقول تحنجر كاكو يا قط متصل أبتدينا معنا ده طرابلس كي ترفقوا قبل بيا كي ترفقوا تحنجر كاتك هذا أنت خلاص صغا معاس كم معاسنا نحن تحناجرنا أتحزن مش عنات بقدر هنعمل سلك تقولي تحنجر كا أبينتي تاريخ عمل تمالي انت هيدي تمالي كل نسبة الناس معنا تمالي نبسكاس معنا ده سياس تمالي معنا أبي من مفلقوا هو نايب حق ملح مرح نيركا تتخون انتي مبلكان مسيكا الصغا نتهاجر زمرح زول مني أبي حمدي حكرا أبي حمديو نهاجر كادفيرو أبي إرترا إسياس ما قد جزا خفيتو وتوبلوهم قد قطوهم تيلكم نحنا مننا نحتت تجارو قد قطومنا يكوننا نبي إسنا رابوت محتاج نو عين حد أنا حدا عندي بنات سلام محتاج عندي كوي سيمبا عندنا سيريس هتدرجوت كوي سيمبا سلام محتاج يخوننا يعني إحنا هنا حتى كوي ده محل نزله عندي سيمبا عندي عين حتي نحنا هنا حتى كوي بلتجنا يو جابزاتشو هذا بلتجنا جابزاتشو ሻዕቢያ ምንም አላደረገ ማለት ነው ምትላለው ወረባውስ አሁን እኛ ያለነ ያለነው አልጀርስ ላይ ተስማምታችሁ መታችሁ መሬት ፈርማችሁ መታችሁ ነበር ትግራይ ላይ ማኑ አስነካውን ኢናነብለና ንሕና ይውል ቲፒኤልኤፍ ወድ የሻዕቢያ ልጅ ነው ቲፒኤልኤፍ ይፎቶ እዩ ጸላዩ ሆነ ግደፎ ብልጽግና ግን he come in with what we don't care ኛ ብልጽግና ጋር ነው ጨዋታችሁ እኛ ያገባንም እኛ እኮ እዚያ ይخ ያለኺ ዘናብን ኢትዮጵያ ንበላ ኢትዮጵያ ወሐይ ሐሳ ቀርዳክ እዚያ ኢትዮጵያ አንተሊና ኢትዮጵያ እዚያ ተሊያ እንታይ ዘሎዳት ፖለቲካ ኢና ንብለች አብዛ ሰዑዲ ሕጂ ኢትዮጵያ ሲ ከመገራ አብዝ ዘሎ በዚ በሐዊ በዚ ሸነሎ በዚ ፋንሎ በዚህ ትዲኤፍ አለው አውሽቱኻ ፖለቲካው ችግር አለው ከነገረኪ ክንዲ ህዝብ ኤርትራ ዘአክል ሕብረተሰብ ያ ኢትዮጵያ ተቀቲሉ ዘሎ ብሰንኪ አብ አሕመድ ስለዚ ኣብዚ ሰዓት እዚ ክልተ ዕድል ተዋሂቡ ዘሎ ኣነ ኣይግድሰናኒ ኩናት ክንውልዕ ኢና ምስ ኣብ አሕመድ ኮይና ዝብል ሓይሊ ዝኾነ እንተልዩ ተረጊጹ ጥራይ ክሓልፍ ሙሉ ኣብዚ ደገዘሎ ኤርትራዊ አጎና ሃገሩን ህዝቡን ይደውል ዘሎ ስለምንታይ ድሕሪ ሕጂ ድርድር የለና ዓዲ ይብላሉ ስለምንታይ ሓንሳብና ሓዋሩን ለምንድነው ጃንዳ ወያኔ ናበልኩም ማለት ዩን አብይ ትሕልዎ ዘነበርኩም ክንድዚ ጀጋኑ በቃ ክንድዚ ሱፐር ፓወር ካታልኩም ታይት ጻጽዩ ነርኩም የስራ ዓመት እንዴ ጃንዳ ወያኔ አናታችሁ አፊሩና ሳይናስ እንታይ ሉኒር መስድኩም ፖለቲካው ሕጽኦ ገብያቲልና سامي هذا نجس سامي ፖለቲካ ሕጽኦ ግበር እዩ ኣብ ኤርትራ ከማ عندي سر هذا نجس سامي هذا ابي احمد يقابزو ميخاتو زلا خالصه ابي احمد يتوهم تبالغ وابي احمد يخاط حتت سغانت انا سمعنا حساب ايرترا خلك ايرترا لاونت هاجر لنا تبلو نسحجي اب عين تطريقكم تخمو بقى هاجر كم يكونت تخمو مسكر زلهم تبل او لونت بعلكم هم حجي بعلكم هم ابدكم نادلكم فوتو دلكم لمن تاين تلقاني حادث مصيو اب غزخا مصيو زدفركا اب غزخا مصيو زفصملك غبنات جنسايد بعالم درجه بمسكرات دلو بيديو بكل بعالم من المسكرو رايه حلوت مالي حجرايلي حنسب دعان حنسب كود مخود سامي خود انا خود جنسايد فصيمكا مصيخا حجتاي نفهملكا ابي عدي من الله وين نفهملكا ኤርትራ ተባህልስ ናቢ ኢትዮጵያ ያገዲ
المرسى أنا لك الله رد على هذا هونك اوكي ثانك يو هذا نجر ينقر دلخ اوكي بس قاطامي حجي خاص خاصني كاسمعني እንታይ ክብል ይደል መሲልካ ምስ ሙሉእ ኣኽብሮት ማለት እዩ ኣንሕና ነዚ ለባም ሕብረተሰብ ህዝቢ ትግራይ ኣብ ኩናት ከኣቱ ክከላበት ፈቃደኛታት ኣይኮንና ይኣክሎ መከር እታ ኣብ ትግራይ ዘላ ኣደ ማይ እምበር ካላሽን ዘቐብል ኣይትደልን እያ ስለዚ ሓንቲ ነገር ይኽብዝ ዘሊ ጆኖሳይድ ከም ዘይተገብረ ብኣፍ መራሒ برزنتي حاجة تجراي ويكا كل تجراي تحبيرون يرو تايزبليو نعانا جونوسايد اي تجبرن اب تجراي إيلو عفو ماليو بريكوردي بفيديو كوفير تزاري بلو هجي اني كون معاكم كان تحتني ما راح تيخا يوم لا ارتراوي سود عاد غير عاد غير ارتراوي كوي أزار بن بايلك أنا خوت سيمي لزاري هو أزار بن نعاي يبكان لكو عدل سلازي أنا انتهي بلا اللغة مسيركا أنا ديكونكو مرحت غاسي بكا ورحانت جونوسايد زبهاسي أي تقبرن كل تواسو ينيرو نداورو بوزحات جنرالات بولهم ولا سامي بيزور ريسبكت كوي عندي أنا ولا ለፖለቲካል ቤኔፊት ብለው እነሱ እንዳይከሰሱ በትግራይ ህዝብ ዳውን ዝገበርዎ ናይ ህዝብና ሞት ናይ ህዝብና ጆኖሳይድ ምናምን ዶን አንደርስትሜት ignore about TPLF is a cruel government you know በቃ just leave it انا خاصي لكم انا سي تاي لمسلكي نعايسي ديكم نعايسي انا سي وقع ጆኖሳይድ ተገይሩ አይተገበረኒ ለሲ ምንም አታመጣም ምንም እኔም ብትባትር ስለማይፋ በቃ انا ከማኩም ስደተኛ ተሰዲደ ዝንብ ተመስሊጋ ሳሚ انا حسابي يزب ዘለኹ ከም ኩሉ ሰብ ርይቶ ይባልኩ بحساب زي كندرالا بك انا نسخمسي في الليلة انا حساب انبر كو سامي للسخاكم كدفن إرترا تليلو جونوسايد يتفق عندي سوليه جونوسايد التفتصم هاجريسي بقاطامي بقى من ما تمت عالم سي جونوسايدر تيلاتا بقى انا بقى انا سي يقبلي كما يتلكمني هاجري زوردا زخونه ነገር انا كل يقبلي عديا ስለዚህ አሁን ሶሪ ዛራ ترجعهم وكل غير سامي سامي جيركا زبل زغون حقاو مقدي اي مصب سامي اللي نقرا سامي لهز لا جونوسايد قدفو ابزي انا استخاق نتزار هو انت مسيكا هو قدفو ولا ما راح تقراي قال اسم لا تم قد يخونا تهز تقراي لا بانترناشونال لو دال ايفيدنس تاعت لو تمالكو رسي خايمبر اسانو عندكم النيركا ابيتي منام شكل النيركا تكون ايفلد باجي يا زغاتي لغات تاخذ كان اللي مسيكا بغبت غارتاسي مالشي مينا غنو على ابزنو على 300 سيوري كان سما اركي وازامسكم ነገር ስለዘላ ያና 300 سيوري عزك على هذا غميدي بزي حلا ህዝብ ትግራይ ትሆን ለኻ ህዝብስ ከም ህዝብ ጌርካ ተዛረብ ለኻ ህዝብ ትግራይ ምስኪናይ ካዝን ላዕሊ ያአኽሎ ኩይናት خزر እዚ ናይ ራያ ገጽካ ባርና ሲልካ አወራ بزي ባርና ሲልካ ገጽካ بزي ها بزه ነገር ይዝማህር ማኸሎ ማለትና እሱ ዳዕሮ ወላ ነገርካ بزي تاكل لها عواتي يوم حزب تقراي قليل كان دس باللي قصر لها ها بزي حزب تقراي كله ترى ذاك كله حسب محزن خبر حول حزب تقراي نبع كله لك خمسه انا ان شاء الله ودسب زنبعو حزينه لك حمي حنا وديك موتني دلني تحزلي حويك موتني حفتيك تقداني دلني انت تقودياتني انت تبدل لما انت تتكمل نيركا لما انت تتكمل نيركا تنزل እሱ ግደፎ ሳሚ እሱ ታሚሲል ካሳሙዋ ኸዚ ላትካርዲቲ አና ኸዚ ታይት ገብር ነርካ ሸውቴልካኒ ብሽም ህዝብ ትግራይ ትግራዋ ያኔ ናልካ ክዳንካ ናቀደልካ ትልምን ነርካ ትልምነው ነርካ ብሽሙ እንታይ ለለመኒ ገንዘብ ትልምነው ነርካ ቅርሺ በሰብሰብ ነርካ ህዝብ ትግራይ ለምን ታሚሲል ካራ አዚንካ ልትጥቆን ነርካ ከነገረካ አዚንካ ልትጥቆን ነርካ እንዳውን ካስኻደ ለመንካሉ ዋይዝ ለምነሉ ሰሪያ ሆይላና ማለት ንምታይ ለምነሉ አንዳ ከፍዝ ነርን ይሆን ነበር አንዴ ሳሚት እያረኳችሁ ነው ሁላችሁም ሶል እኔ ሳሙኤል በችግራችን ጊዜ ገንዘብ ብትሰራም ከጎናችን ጋር ነው የነበርከው ቴንክ ዩ
በቃ ያ አያልፍም። እዳዘማራራ አሁን ቡልሽት ብታወራም በጸልማት ጊዜ ምሳና ነርካ እናመሰግናለን። ዛት ካውንት የሚደረገው በችግር ነው። የሰው ልጅ ካውንቱን የሚቆጥረው በችግር ነው። የራስ ፖለቲካ ደግሞ ተገልብጠሃል 360 ዲግሪ ዊዶንግ ይበዳም አሁን ይውልህ ኦኬ አሁን ዋንዴይ ቅድም ካለ አንድ ጊዜ እንትን በለው እስኪ አንድ ጊዜ ስማ ሰዓት ድሮስንሲ አንተ አሳቡ ይቆላራም ያ ወዳይላ ከጽል አሐራይ አንድ ነገር ሶሪ አና ይቆረጥኩም ግን አንድ ነገር ፍሬኮ ፍሬ ያው እሱ እየቀለደ ነው እንደ ቀልድ ያዙት የኔም እንደ ቀልድ ወሰዱትና እያወራት ነው በስልክ እየመለስኩለት ነው እና ታይብለካለሁ መስሊካ ሳሚ ለትህዝብ ተሐሊል ተቆንጋ መጀመሪያ አንተ ክብር ይደል መስሊካ መስሙላ አፍብሮት ኮደልካ ደሃ ለትህዝብ ተሐሊል ተቆንጋ ማለት ሓደ ይኹን ወይ ህግደፍ ኮንጋ ምጻ ህዝ ህግደፍ ማለት ጸላት ህዝብ ትግራይ ጆኖሳይደር እዩ ተረዲካ ዲ ጆኖሳይድ አብለኒ ዝፈጸሙ አንተ ክብለካ ይደል መስሊካ አን ሓዊቱላ ጆኖሳይደር ክትብለን ተቆንጋ በኸልተ ጋርተም ተቆንፂ ሓንሳ እቲ ኣብ አዲስ አበባ ዘለኹም ምሻል መንግስት ለኒ أنا أبتحتي حتى أبتحتي أبي حمدي زمرحت في اللخا بتخا بزعبا هزبخا حتى اللخا حجي إيجاج أقوله حجي أنا ننتهي لك أمسك نحن شعبينا أيجاجن كردك زعبت كونك أيجاجن حنسا وجني حنسا حجي إحنا إيرترات بحال هاجر الله تما إحنا أبزا هاجر زيا نسخة جبن جيرالك تأمن أنت خونك بحق مسأنا صبت حساب رزق بس هو شما يبن جدنا كتعمل من اسناد كامبر يا 4 نجي احنا شما يا هو تردي خان بحقت مصنا سب حق خا نملس الكاماتي هو نعم ما عاوز متعود زارو حنسا كنغرك لما عند زتوني بزعبه كله كنتاتنا لما عند بوليتيكا مسحق سلازنبره كنسحق الياتي يفرق كما الياتي يعني أما بقالها أوكي أسمع قوات يركا مركو أفتزنورا أجندة تزارب كان قوات يركا سلا منجورينو سلا قلمنا عليكا يخافون تبزل لغامبر أيوة منجورينو حقسات لو معك الصغار زتزارب كانوا من السلوها منجورينو أنا قل لو معندي منجورينو زو صرت سقمتي استراتيجيكاوي كوينات نخيمة صعب تقراي منجورينو تقربنا خاها ساتقراويتي سغاوي فدك تقراوي تقينا جونسايدر هنا بقى اوكي يماچ سامي ሞንጆሪኖ የደገፍካት ሞንጆሪኖ ቃል ማዳፈሪያ ፍሪ አንዴ ትራንኪሎ በእናትህ እኔ ቆይ ምን አለበት አንቺ ሰጣሃለሁ ወደ ኃይሌ ቆይ ልጠይቀውና ወላ አንተ ነው ወደ ኃይሌ ሞንጆሪኖ ቃል መንደፈራ ስለዚህ ሆነት እያደግፍካያ መንደፈራ ነው እንደሱ በዚህ እንዳይለክ ብለኩም አለና ንሕና ኩሉ ግዜ አብሬሽ ወንሰል እንደው ማለት ነው አብሬሽ እንዴ አብሬሽ ማየቀለደ እንደሆነ ያውቃል እንትና ሳሚ ለተወካይ አይደለ ይግዳፍ እኔ ትክክለኛ ጥያቄ ማለት ወደ ኃይለ አንድ ጊዜ ስማ አንደ ሳሚ ይግበረና አዋዲ ሲሕቅና ተጻውትና ጽናሕ ባጽናሕ ሰላምን ፍቅሪን ይግበረና ወይ ጽናሕ ወሳን ህልቶን ሓተካ ኣብዚ መቻ ክገዛ ኣብ ገዛ ክትመጹ ካብዝን ላዕል ገረኸ ክብረክ ተስፋ ይገብር ሓሳብ ክመጽ ክትብ ትኽእል ወይ አንዴ አንተ ታብያ ቆይ ሓደ ግዜ ኣንስ ያኽል ስማ አንዶ ሳሚ ብዛዕባ ጉዳይ ሃገርኩም ከዓ ንእሽተይ ከይንዓምፆኩም ክንገድፎ ንስኻ ንዓና ትድግፍ ነርካ ንስኻን ቴድሮስን ሲ ዳሕራይ ተገልዊጥኩም ድሕሪኣ ግን ንስኻን ቴድሮስን ሳሙኤልን ቴድሮስን ወክልቲኦኹም ካብኡ نحن تحطهم سألك أنت زي سمع هاي ود هاي ليش مكا حسوقهم تقلكم جين سمع ود هاي ليش مكا أنا سامي هاي لبال أوكي سلازي بزعم سامي أنا زعما تدرس متى يملس سلك كم يقول أنا أوكي سامي إندحان أوكي أحد سامي إيه هو هاو ناب شعبي أم دقات مستملس كاجن لبها أمين كاس مسؤوم يتحوسني خا أنا عدون أتي خايف بلتن بال كل زي تأمرهم دحر كوين كاس انت حس كذا اتدقف الله غريت اكبر لي نعدي مئتاو تخلكي الى ني ردي غريت اكبر لي بسم الله خبرت ومسخذ له كم ايلمنا حج سمعني
قبل بمنسى زيها جيمز بحالي بالليل لو تصبح ريخا لها تكيت كوريسة اسمها الاخر اخري انا نايتك كحجزك ابو شعبيا حزكرتك ابو شعبيا قديش اسبرات اعطيها سري غد انا سري غد ما نمي سري انا سري ما تقولني اريد ولا ايه سري هات كدا كنت يا واقع واقع ماكسيمم شحت لك تبصح لها تقديلو انا حقس تغدلها سنه غدل سردي هاني سامي نسخه زي تاعتولو هاجرسي كما غيرك اها اندزي دقيقه تسع ولا ابسو نو دايلو عند غزي ترانكيلو عندي كاي ولا انت يلومني اي منالو ازوم اسرائيل سي امنم ካብ እስራኤል ንኤርትራ ይጥሩ ዘለው ተተጠረስኩ ትግያታ ፈሪዒ ገለታ ሰሚዕ ኣለኹ ከመይ እዚኣ ኣነ ቤከባብ ሕጂ ኣበይ ከም ዘለኹ ፈይትካ እንደይ ተዘይኬድካ እስራኤል غير يا عدي غير يا ود هاي عدي غير غير عدي اوكي كم من يخفرح زغل اسكن قرن حجي نو جن سامس انت هدي مسيلك اسرائيل كان يا انا ما ريال نحبك كان قاطع ان شاء الله انا حتى نقول لكم كابا باي ولا حما زربا تزاريكمني كافي حما غيوتني انا ابلع زلن ابلع حزب ما زربا يكون نزي ولنا ابار اي ود هايلي مودال ساميل نا ود هايلي مودالو سام قد نمتاجن سام مرقه انا كل شيء نحزب تقراي يا خبري نحنا كم مشالو لزيتن كفنا ينتن كفن حزب تقراي قال لبام حزبي امين حزب حزب باس يوم بايزوي بروح مع حزبي باس تبايسون يفلطن باسون يولون حزب مسلم بس دحن اوتو ناغوتكم تتوو ፖለቲከኛታትን ህዝብ ምስል ከም አይነት ነገር ይብሉን ስለዚህ ንሕና ምስ ህዝቢ ትግራይ ዘለና ፍቅሪ ንዘል ዓለም ክቅፅል እዩ ስጋብ ዕለተ ሞትና ስጋብ ግብአተ መሬት ጎይታና መጪ ስጋብ ዝወስደና ንሕና ምስ ህዝቢ ትግራይ ዘለና ፍቅሪ ንዘል ዓለም ክቅፅል እዩ ንሕና ግን እንታይ ኢና ዘለና ኩሉ ግዜ ነዚ ህዝብታት ዘባእሱ መፅኦም ኩሉ ግዜ እቶም መኳንንቲ እቶም መራሕቲ ብትግራይ ዘይኮኑሲ ብኢትዮጵያ ዘለዉ ሓይልታት ንሶም ኩሉ ግዜ ነቲ ሕብረተሰብ ዝደም ዘፋስዎ እምበር ካልእ ወላ ሓደ ሽግር የብሉን ህዝብታት ስለ ሰላም ከውርደልና ጸሎት ግቡ እምበር ከህግደፍ እንት ፒኤልኤፍን ማይ እንትን ነው ጻባ እዮም አፈንተና ያደረጉናል አዋደዱን አፋቴሙና ወብዚ ሰዓት እዚ ሕወሓት ብጣዕሚ የማኽሪዖም ንዘለው ብጣዕሚ የማኽሪዖም ንሕወሓት ዘለው ክብረት ይሃብ በቃ ሕወሓት አይነ ዘለው አይነ ሕወሓት ክልተ እንዲም ሕወሓት ሃገር ከድሑን እዮም ትግራይ ትባል ሃገርካ ወላ አይነ ሕወሓት ሳሚ አይነ ሕወሓት አይነ ተግፉም መንጀሪኖ ታ ጅግና ምሻሎ ሪኹም ኣለኹም ማራ ጓልቾ ማራ ጓል ዓድኹም ያ ጓል ዓድኻ ወፂያ ንጎ ምድርሲ ኩሉ ነገር አሳዲቅ ያለና ይላት ጓል ዓድኻ አይዱ ሳሚ ኩሎም ሕወሓት ኩሎም ሕወሓት ኩሎም ሕወሓት ከዓለፈ ተሓጉስና ከዓ ኩሎም ማዓንተ ሓጉስና ይንፈልጥን ሻዕብያ ስጋብ ክንድሲ ጋና ክትሐጉሶኩም እያ ተፈጢራ ሳምሓወይ መንጀሪኖ ክትሐጉሶኩም እያ ተፈጢራ ዕድሜያ ልክዕ ዛ ጅግና حقوسكم يا غانا كتحقوسكم يا عدميا مولى حقوساتكم يا حجوك تحقوسكم يا نسخكم كايكم تطلموا ساكو عدميا مولى تحقوسكم نسخكم تطلموا تغاكل صقوا عاركي كل جزء انا ما عشان بيرترا عمر كل جزء تقرا مش كنغرك حدا نغر كاوبا سبحات جميرو كاوبا سبحات جميرو نعاكم قلابيتكم اسخكم تخدوا تقراي كما تقراي كتمحاد اتا خنغرك اتا بحر سقا حجي تصنحت بايا عسب تصنحت بايا الساي حالاتكم نيرا سقا حجي زحلوتلكم عسمون ساي السوق كنا حدكم نحن خيرنا هو مش هذا دي حجيكم تعارك يا بروت خدا امبارح حيداتكم ما يتفلت المسبوعه سبحات تعمل حوحاتكم مالتيو حوحات تتعالكم مالتيو ننابسو يلويو تطاريوكم ننابسو نسلطانو يلويو قدم خز تواغيو اسخاتكم ግን ኖሮሞ ስልጣን ይልኩም ይኹም መጽሁም ቀጥቅጥኩምና ዘይ ምልከተኩም በዘይ ምልከተኩም ጦርነት አትይኹም ሕወሓትን አይ ዶንት ላይክ ናይ ባድመ ጦርነት ሹድን ቢ ግን ጦርነት ግን ንብልደ ንቲፒኤልኤፍስን ፓወሩ ይሉ ተዋጊው ንፓወሩ ህግደፍው ንፓወሩ ኤኒዌይ ሳምሓዊ አፍተ ሕማቅ ግዜ ግን ምሳና ጎንና ስለዝነበርካ ብጣዕሚ ኢና ንፈትካ ንኽብረካ ሕጂ ተዋለት ተቀየርካ ጽቡቅ ጌርካ ብጣዕሚ ያ ንቆይ زين وي اب جزي شجرنا بتاع مسانا نيركا
إذا خبرت على النعابي حجي أنت بس ولا ولا تغير ولا يغير واندي حاول يغير بدفو خم دس ولا يغير أبزي أكو زلا زحتو تصقش أبزي شعب واحد شعبي يزغلو وين ما عندي شعبي يزغلو جونوسايد فسيم الناسي واحد تملي سام شعبي تسرح لا يبهالو أبي ود تقاوموا نيركاس تملي كان شعبي قايو بريكم لا سامي خم دس ولا ناي بعلو خستاي هلو غرفو خم دس ولا وده هاي لحوي أنا والكسب يا غريتا أنا والكسب كنا أنا سوي الكسب أنا الحمد لله نسيت أنا ما يقولون أنا صغير نجارات يلون أنا يسحقك يعلي اللي مسخ إذا قاعد له غمبر تردي هني إتهم كغيرون كمرحون هاجر عفوا كبر زغلو أو اشتعت كده فيهم نو ده كفتحوا حاتمبر أبجزها كوف بالكاسي كستايت بلالها هم بحكتهم تعريفهم لا أبجزا أنا عديمة أبجزا أنا خامني خام قدامي زخلا يري كانيرة قتلني نعم من جوريناش مع زياغوال من دفرافينا ماذا عنده تصبح أبجزا أنا بقى أبقى مخلو من جورينا مع زياغوال من دفرافينا حسب سامي الشيخ خبرت حفتي من دفرايتنا نو أنا علم صراحة ما ودايلة صراحة أي عندي علم كأس زغلو مرزينا تنزحنا رأخيس من جورنا لا من جورنا سمعت متشغل زارة أي من مسألة شوني زم يسحب عندي لورا يعدوا لجتكو هنو كل من دفراناتشو كل إرتراناتشو متلوت مالتنو زرعنا سلهوناتشو عدوا تولد يعني حنسبخ الزارة أنا من دفع وزرعين تاتيكم حسوتيكم لا من أما لمن ما عدوا أخبار كنا غنبركم عالم لا من عندي من دفراتي لهم لا من دفراتي أمري كتك تسري أنا من دفراتي يا غادي أنا من جورينا أراكو عندي أنا نيادل من دفراتي ناي من جورينا عدي فريه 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 يرمي فريه عندي نسخ زرعنا سلسل خويتي الحوحات نسخ الحين جام تلتف زلغي أجازين تو معنا ده كل دي بلدي سبحتي بالمنجرين إلى تتخمو إلى تكمنجرين منجرين هو قال حفتن ده هاي تعميهم تدبرين أنا زغير من زاربي እንዴ ለምን ታስወጣታላችሁ? እኔ እኮ ነው የተናገርኳት። እኔ አላስወጣትም። ለምን ታስወጣታላችሁ? እንዴ እኔ አይደለም ነውህ ጊዜ አይ እንደዚህ ግን እናንተ ሰው ስታዩ ኢትዮጵያኖች ሲመጡ ርትላላችሁ። ኦሮሞ ከመጣው አማራ ከመጣው ቲፒኤልኤፍ እንዴ ተረጋጉ። ግን እኔ ደብረጽዮን ጭንቀት ይበቃኛል። ሌላ ጭንቀት አትክተቱኝ። ደብረጽዮን ደግሞ ምን አስጨነቀሽ? ደብረጽዮን ደግሞ ምን አስጨነቀሽ? ደብረጽዮን ደግሞ ምን አስጨነቀሽ? ደብረጽዮን ደግሞ ምን አስጨነቀሽ? ሆኖ ደብረጽዮን ስሚ ፈትለወርቅ ፈትለወርቅ أنا أخوان أنا خي مسلكم وده هلا صحابية سيمبا نقرأك زي تردنا مالتي خزي عدوا يوم دك عدوا أيو كلنا منا منوا كمان إرتراوين يوم ود من دفر أيتي لحد سوسي ويزي يوم دك من دفر عينه تناني ولا من دفر عليها أنا من جورينو ده أنت يملكتها على مخزمة أو تجار كوا حس كبابة ويانهم على توانهم تناو كلهم عاوز مت بزارو فري ولا زياسي وتعالى تنفذوا عجم وتو أسمر أشجع እንኳን አንተ ያድዋ አይ እኔ ለሐቅ የተፈጠርኩ አድዋ ነው የምንለው። አድዋ ግጅላ አድዋ በዚህ ገባ
አድዋ ወዝ አሁን አላልንም እኛ አንልም ብለንም አናውቅም። እሷ ናት ለዛ የምትለው ነው ማለት ነው። እሷ ራሷ እያለች ግን አውቃለች እቺ ልጅ ማለት ነው። እኔ ህወሓት የሚደግፈው አድዋ ስለሆንኩኝ ነኝ ትላለች። እቺ ልጅ ለብቻዋ ማለት ነው። እቺ ልጅ ሌላ አላውቅም። እቺ ልጅ ግን ለራሷ እኔ ቲፒኤልኤፍ የሚደግፈው አድዋ ስለሆንኩ ነኝ የምትል ሰው ጠይቅሽ አድዋ ይመታል አይመታም? በዚህ ፖለቲካ ቆይ አንዴ ቲፒኤልኤፍ ብችላቸው ይፈልጉታል። ለምን ለኛ ኪሳራ ነው። እነሱ እና ዓለም ግን ደስ ነው የሚላቸው። ለምን ይከስባሉ? እንደዚህ ተብለና ምን ነው። በነገራችን ላይ ህወሓት ተቃወም ለህስህ ጓል ሽረ ስለልሆን خديو انا بصرح نسا ግን ጓል ዓድዋ ስለዝኾንኩ ህወሓት ይደግፍ ሓንቲ ካብ አላ على ፀላህ የለም ካብ አላ على ሕማቅ የለም ከባቢያው ፀገመለክ ዲው ቲቲ ከባቢያው ፀገመለክ ዲው ዓድዋ መንደፈራ ዓድዋ ሲ ግዘር ሲናሲ ንሕና ሰይና ሽራ ዓድዋ አክሱም ትግራይ ሰሓደ ትረዲካ ግን ናይ ሰረቅቲ እንታይ መስለካ ግን ናይ ሰረቅቲ እንታይ መስለካ ሰረቅ ዝኾና መጨረሻ ማለት እዩ ተጋሩ ስለዝኾና ተጋርፍ ዝኾና ኢሎም ሙሉእ ትግራይ አታሊሎም ሕጂ ኸዓኒ ዓድዋ ስለዝኾና እንዳበሉ ሙሉእ ትግራይ ከታልዎ ይፅዕሩ ኣለዉ ማለት እዩ። እዚ ናይ ሰረቅቲ እዩ ዳይለ ናይ ሰረቅቲ እዚ ኸዓኒ ክሰርቁሉ ፀንሑ ምክንያት እዩ። ሓደ ሰብ ታሪክ ተብሪሃ ደል መስለክ بخباب انت زخونس انا ون قال شراء تبع عدوا ون اللي قال قدم سلسله خزين على عدوا انا كل يوم عدوا شراء ولا حد هينو كمسي لا تيتا تصدبم هينك እንደውም አንድ ጊዜ ምን አስተዋውሳለሁ ቆይ አንዴ ምን አስተዋውሳለሁ መሰለሽ እሚ አንዴ ምን አስተዋውሳለሁ ለምን ደጋፍ ህወሓት እንዳለ ሐመድ ገብሩ ኔራ ቆይ ከነ ይዛና ጋር እንኳን በአድዋ የተነሳ ተጣልታለች። ኖ በአድዋ የተነሳ አይደለም። ቆይ በአድዋ የተነሳ አይደለም። አየሎምን ኤክስ አድርጎ ማነው ስሙ አምጭልኛ እንግሊዝ ያለው ልጅ ፈንቅል የሚለው ኖ አይ በአድዋም ይጣላሉ ተጣልቷል። ያንን ስታይ አጋመ ልትነካ ሞከረች። ከዛ ገብቼ እኔ አንቺ ምንድነው እንደዚህ እሱን እንደዛ አታረጊም ብዬ አረጋጋኋት በወቹ ነይ ማንም ሀገር አልነካም በጭራሽ አልነካም። እናንተ እየተሳሳታችሁ አጋዚያን በየኬትና ኬት ማስብ ሰው ነኝ በጭራሽ ግን ኮናት ጋጦጥ የሆነ እንደናለ ጋጦጥ የሆነ ስራ ሲሰሩ ግን ባለበት ኃይሌ ሽኩር ስሚ ትናንትና አያና ባለበት የብልጽግናው የኦሮሞው ልጅ ባለበት ከሱ በላይ አያና ሆነች። ኢትዮጵያኒስት ዋ አማርኛ በደንብ ተማር እንጂ አምሃርኛ ግን አስተካክሊ በቃ ትናንትና እውነቴን ነው ከአያና በላይ በቃ ጫልቱ ነው የሆነችው። ዲቲ አይደለም የነበረችው አያና በዛው ኮንታክት እንዲያረጋኝ አርገው የገረመን ነበር እኮ ሰላም ክብለ ዮኒ ሰላም ይልና ነው ወንድም ማነው ዮኒ የማነው ሲምባብዌ ዮኒ ዮናስ ክሩምቡል ግን እድል ብትሰጫት ከቀደም ጀምሮ ያወረደውት ነው። ወደ ኃይለ ከበኒያ ዳህና ዲሃ ሰላም ዲ ስማዕዶ ናይት ማልግ እንት አይ ምሽቃጭ ልዕሊ አያና ኮይ ፕሮማክስ ኮይኑ ኩሉ ሓደ ጊዜ ተስታይና ነገር ማለት ተቆጣዕና ይትመንእሰይ ትርዳይ ያha ምን አለች? ቆይ ቲቲ ከምትናገረው በላይ ሄሎ ምን አልጎሪሙ ሆን ተወዲ ኖ ምን አለች? ቲቲ ከምትናገረው በፊት ቲፒኤልኤፍን ስቀጠቅጥ ለማቀው 4 አመታ ወደ ኃይለ ቂም አለበት ቲፒኤልኤፍ ስለነበረ ስቀጠቅጠው ነበር ፍሪዬ ወደ ኃይለ ደግሞ ሲያስቀጠቅጠኝ ነበር ሲያሰድበኝ እኔ ደግሞ ስቀጠቅጠው ነበር። ለምን እንደው ታውቂያለሽ? ቲቲ ራሷስ እንደዛው ነበረች አይደል? አፈራ አነ ቀጥታ ወደ ኃይለ ምሽ ደኻሬ ፋቲካ ሰራቅ እንዳበልኩ በቃ ሕጂ ቂም ክትወጣት ደሊ ትኸውን በርአነ ሎጂክ የተዛሪበ ኖርማል የተዛሪበ ተረዲኻኒ ንስግና አይሃደም ክንበር ሰማርኮ ሕጂ ናብቶም ኤርትራ ዲማ ንስኽን ሰማርን ጽቡቅ ጌርና ህዲምና ክነርና አነ ቋሚ ኩሻ ኸማ ዝሓወይ سمار نشتي قول عايا أريد وان نشتي كويا سمار فهمتي؟ واو باقي دمو سمار كبسا من يلي بكا مو كبروت نبره دس ميل بوليتيكا نبره
حجي قد ما حجي زقطكم ነገር ፍሬ እንዲገባሽ ብዬ ነው አንድ ቀን መበቀል አለ ገባሽ አይደለ ኖ انا خمس فين لينكو عقامه تصرفي بروجرام مش حاسككو انا عندي اتعبتي انا 4 عمت 5 عمت አለሁ ታውቂኝ انت صرحمو اسمعنا እንዳይኩም عارفه سويت ايكم دا من دا يا دا فرت يوني تزارب اسك من لا داس ولا عمت انا كم يالهم سلام يلا عندي حبيبي سول دانا دار سوليه دانا داري مرحبا سول ناوي كي تصنع وان داي تبغني راح انت نو دليني انا ملا مونجوري نو ምንድነው የቀናት እኔ እኮ ሞንጆሪ ነው በጣም ነው የምትመቸኝ ወንዱ ነው አያታ ዘራ ና ነግረኪ አንተ ወሲ ፍሬ እንታይተል ነርክ ባል ወዳ ሃይለ ገለታት እጂ ማለት ቀረባ ኮይንካ ክትሪኦ ሓደ ነገርን ርሑቅ ኮይንካ ክትሪኦ እንፋላለ እንዲዩ ብዛዕባ ናይ ሳሚ አለሁ ተለጋ تزارو نيركم اوكي تمليس له واندي بتعم صباطي اجي بتعم خابز تغنزو ማለት ደኩ ሳሚዮኒ ሎ ማወቅ ያለብን ነገር አለ አቦ ተይ ትንሽ ፍርዬ ማወቅ ያለብን ነገር አለ ትንሽ ነገር ይናገራች ካራችሁ ችክ ነው በቃ ሎ አይደለም ማወቅ سمعيه فريه በመከራው ጊዜ ከኛ ጎን ነበርክ ምናምን የምትይው ነገር ነበርና ከልጁ ጋር አብረን ነበር ነው አሁን ካናዳ ሄደዋል እስራኤል ግን አብረን ነበር ነው እና አንድ ነገር ልንገርሽ በትግርኛ ከዛረብ በመሰረታውነቱ ሕጂ ሓደ ሕጂ ክትፈልጥዎ ዘለኩም ሓደ መሰረታዊ ነገር ኣሎ ሳሚ በቃ ሕጂ ብዙሓት ሰባት ከምኡ ክዛረቡ ይሰምዕ ብጣዕሚ ይሓዝን ማለት እዩ ሳሚ ኣፍቲ ቁርፅ ግዜ ኣፍቲ ቁርፅ እዋን ምሳና ነይሩ ይሕግዘና ነይሩ ዝበሃል ነገር ኣሎ ኣብ ሂወትኩም ኣነ ምዝወድ እዚ ብሓንሳዕ ሰሪሕና ኢና ዝተፈላለዩ ዓይነት ስእልታት እውን ክህበኩም ይኽእል እየ ኣብ ዝተፈላለዩ ዓይነት ኣኼባታት ምሳና ተረኺቡ እዩ ሕጂ ዝወድ እዚ ግልጽ ክነግረክ ኣብዚ ዓዲ እንታይ ዝበሃል ኣሎ ተፈተውቲ ቢራ ሰለስተ ዓይነት ቢራታት ኣለዉ ካሊስፐር ሄኒከል ጎልድ ስታር ዝበሃሉ ቢራታት ኣለዉ ማለት እዩ ዝወድ እዚ ሎማዓንቲ ስሕበ ቢልካ ሕጂ ክትፈልጥዎ ዝግባእኩም ማለት እዩ ሎማዓንቲ ስሕበ ቢልካ ሳማዓርከይ ከመይ ውዒልካ ከመይ ቀኒኻ ንዓስኪ ኢልካ ጎልድ ስታር ዝበሃል ቢራ እዩ ሰቲ ጎልድ ስታር ቢራ ተቢልካሉ ኣዋን ኣለዎ እዩ ላይቭ ዝገብረልካ ማለት እዩ በቃ ህግደፍ ኮ የቴልካዮ ብዛዕባ ህግደፍ ላይቭ ዝገብረልካ ናይ ሕወሓት ደጋፊ የቴልካዮ ብዛዕባ ናይ ሕወሓት ይብለልካ ናይ ብልፅግና ደጋፊ የቴልካዮ ብዛዕባ ናይ ብልፅግና እዩ ዝገብረልካ ሕጂ ዋንዴ ዓንቶ እንታይ ኢልዎ ነይሩ ንኸብድኻ ኢኻ ትሰርሕ ነርካ ይብሎ ዛቲት ይሽቅል እዩ ነይሩ ሙቆት ብጣዕሚ ዝልክዕ ብጣዕሚ ሙቆት ዝልክዕ ንሱ ጥራይ ኣይኮነን እዚ ነዊሕ ዘሎ ወዲ ንሕራ ትፈልጥዎ ኮይንኩም ሙሉጌታ ዝበሃለሉ ተከፍሎ ማለት ነው የሰው ልጅ ማለት ነው ተከፍሎ ለሆነ ነገር ድምጽ እንዲሆን እንትን እንዲደረግ ይደረጋል ለኛ ሁሉ ነገራችን ብርቅ አይደለም እና ማወቅ አለብሽ በነገር ኦዲት ማድረግ የምትችሉ ከሆነ እንደዚህ ቲፒኤልኤፍን ኦዲት አድርጉት አዘርዛንዛት ነንሲ ያረግን እኮ ነው አይደለም እንዲህ ስለሆናችሁ ነው ማን ይቅርበን ታዲያ እንዲህ ስለሆናችሁ በሰዓቱ ቆዮና በሰዓቱ እኔ ምን አውቃለሁ ሁኬርስ በቃ በጊዜው ሳዘን ፌስቡክ ስከፍት ከኛ ጋር ነበር እና ታሪኩን ማወቅ አለብሽ አላወኩ ኬርስ በቃ በዛን ሰዓት እኔ እንጃ በዛን ሰዓት እኔ በማለቅስበት ሰዓት አዱ ብሌን እሱ እነ ጆኒ እነ ጆሲ ምናምን ከኤርትራያኖች እነሱን ነው የምናየው ጭልም ብሎብን አይዟችሁ ፈካ እንድንል አድርገውናል ለዛች ቀን እንኳን ድባብ ለቆብን just forget it እንዴ አረፍሪ ከልብ ነበረ እንደውም የተመቸኝ ምን አለ ትሁኑ ግን ለሁሉ ሁሉ ካብልብ ቢልሳና ተጠቅሞ ወዲህ ያሬት በእኛ ገንዘብ ኖሮን ተጠቅሞ ሰው ካለፈለት ይለፍለት በቃ ሁኬርስ እንዴ ሎ አልገባሽም ፍሬ ልልሽ ያልፈኛል አዱ ብሌንን ተጋሩ ሰፖርት ለማረክም ለአንተ ለሌላ ከፍለህ እንትን ከምታረክ ተጋሩን ግን ሰፖርት አላረክም አይደል እንዴ እናንተ ሌላ ሰው ሰፖርት የምታረጉት ከዛ በኋላ ሁሉ ሰው ተገዝቶን የመጣ እንዲባል
ኣጋዚት ቀዳማይ ነገር ከተርድእኒ ነርክ ክሳዕ መወዳእታ ዝብሎ ዘለኹ ዋላ ብሓንሳብ እውን ንራዳእ ነርና ምኾንና ኢለ ይኣምን ኣነ ስለዚ ሰምዐኪ ብናትኪ ሓሳባት እውን ዝሰማምዑሉ ነገራት ስለ ዘሎ ብታይ ሽምታት ተተወድእኒ ነርኪ ሕጂ ኣነ እንታይ እየ ክብለክ ደልየ መሲል እንታይ ምስለክ ከም ዘረባ ኣይድልን ዋላ ከፊልኩም ወዲም ሰሪሕ ገለመለ ኣይድልን ምዝራብ ዝሓለፈ ናይሎም 2 ዓመት ወሞ ትንቐጻሊ ዝሰርሐ ዘሎ ኣይኮነን ኖ ትናይ ቀጻሊ መንገዲ ኣነ ዘዛርበኒ ዘሎ ተረዲኽኒ ኦኬ ትማሊ ንግሆ ወዲ ሃይለ ዓንተ ፅቡቅ ይሓቶ ነይሩ ኣይተረዳኽኒ ነጋዚ ሕጂ ወዲ ሃይለ ቅድሚ ሕጂ ከምዚ ጌርካ ትቃወም ነርካ ተመሊስካ ናባኣቶም ኣቲኻ ዋይ ንፅባሕ ንግሆ ተመሊስካ ተገልቢጥካ ትመፀሉ ነገር ኣለካ ሕጂ ሰብዚ ብዙሓት ሰባት እዩ ዝእክብ ተረዲኽኒ ብዙሕ ፕላትፎርም ዘይርዳእ ዝነበረ ማሕበረሰብና ሕጂ ናብቲ ፕላትፎርም ክወፅእ ክኣቱ ከሎ ናብዚ ናይ ቲክቶክ ፕላትፎርም ክኣቱ ከሎ ሕጂ ይጥበስ ኣሎ ፍቲ ናቶም ሓሳባት ይጥበስ ኣሎ ማለት እዩ ሕጂ ሰብዚ እንታይ ምዃኑ እቲ ሕብረተሰብ ናተረድአ ንክኸይድ ሳሙኤል ፍሉጥ እንዲ መቃወሚ ሓሳብ የብልንኮ ንስናቱ እኮ ናቱ ሓሳብ ቦዲ ዝቃየ ባሞ ጋዜጣ ሓፍተይ ንስኽ ትፈልጥዮ ኦኬ እቲ ሕጂ ናብቲ ፕላትፎርም ናይ ቲክቶክ ፕላትፎርም ይኹን ናይ ፌስቡክ ፕላትፎርም ዝኣቱ ዘሎ ናና ማሕበረሰብ ኢንተርኔት ዘይጥቀም ነበረ እንታይነት ዘይፈልጥ ዝነበረ ሰብ ይብለክ ኣለኹ ሕጂ ከሎ እንታይ እዩ ዝገብሮ ዘሎ هو بروي تريدي كان دي بروي كين ساميل نقرأك ورحي ناتو أجندة ورحي كمان كل تصمم كمان أيتسأل إحنا تريديكا يا قد زيوم زجر ما دي زجر مثلك زيوم ناي مسمري حيلنا عقروبيو أجازيت ناتو حسب ميزارو كونات كتزاروي حجي تي معن كافن ديوتي تعيش مزخون لا أنا حسب لا حدا دينا أنا ترى دينا أنا قد كاس مسكاني نا أخي تايو كسمع عندي اللي برازر شغل كاتي إلى حرية يا من ليس حق زينا لينا نسولنا بقى سلام حاوي دكس أنا كسمع سمع لا شكله شجرنا تزارب يوني أنا ونا يدونجيان أجازيت سلدي تردتني أمبر أنا ونا يدونجون بزح تعيشون حجنا تودي بمردة عند حرد أخيدنا توم سوات حجي تي زنيه تخونتاتنا عدنا وانت صار الفخمت النرية زل الناس لازم خون زلوا تحبر السبنا قداي كخون يو أنا تي نايز زاروين تنقص على قداي زخون زلوا حبرة السبنا ينبر أنا نساميل سي أو زي بإسرائيل سي فلطية بحنس عنيرنا هنا حج غانا ده خيد له أوكي منهم ناي حدش نجري هون نجازيتون حدش نجري هونان أو زي زلوا العلق خلتميت زخون أبنت حجي أو كرمي 3 معلت قدم 4 معلت قدم صومن قدم ورحي تيك توك زخفتن حرد علي خوينجن زي سوزي بقى سلام مصيلنا يزبل مالتي بزناي زي قول عادي بروباغندا بزناي سوزي بروباغندا تمسح زي درر سب مالتي حجي شلو لاقا يخون تنهاتو تحساسبا لما انت نو يامن ما يصحون قلبت كله نو يامن تاي يغبروا له مالتي ابسن فللنا اتولنا حجي زومكم يوم عينت سبات اتنهانا سب كاتو خلو خطنقق اللو يزول زلهم بر نيرو اينورن و يرداني سيدا لوبي نمنتاي دي لوبي يسرح يكو او دبلوماسي كو لوبي يغبري ገንዘብ ከፊልካሲ ሓሳብካ ዝእምነልካ ሰብ ኮ ትገብሪኻ ኣብቲ ሰዓት ንሱ ኦኬ ወይ ግን ዞም ከምዚኦም ዓይነት ዝግበሩ ሎቢታት ማዕረ ዘምፅዎ ፀጋ ዘምፅዎ ሓደጋ ኣለዎ ሎማ ኣንቲ ሎቢ ዝገበርካዮ ንኣኻ ፕሮፓጋንዳ ክሰርሐልካ ፅዋሕ ንጎኻ ኣኻባኻ ንዓቐብ ሎቢ ገይሩ ሓደ ሰብ ከዓ ኣንጻርካ ፕሮፓጋንዳ ክሰርሕ እዩ ማለት እዩ ሕጂ ዝናይ ሎቢ ሲስተም ኣብቲ ሕብረተሰብና ገና ስለ ዘይተኣታተወ ስለ ዘሎ ስለ ዘይፈለጦ ዘሎ እዞም ሰባት እዚኣቶም ዝፈጥሩ ሓደጋ ክንርዳ ኣለና ተረዲኽኒ ሕጂ ትማልኒ ንጎም ምሳና በቃ ኣደ ትግራይ ተቐቲላ ኢሉ ክዳኑ ይቀድድ ነይሩ በቃ ምሳና ናዘረ በቃ ንሕና ንኸፍለሉ ምሳና ሰላማዊ ሰልፍታት ይወፅእ ኣብተን ዝገበርናየን ሰላማዊ ሰልፍታት ኩለን ምሳና መፅኡ ኦኬ ፅቡቕ በቃ ተረዲኽኒ ካብኡ እንድሓር ከተመሊስኸ እምበር መንደላይ ኢልኻ ናፍቶም መንደላይ ከይልካ እምበር መንደላይ ኢልኻ ታሽም ገይሩ ማለት እዩ እንታይ ይፃወት ዘሎ ሰብዚ ሕጂ ሰብዚ ዝኸዶ ዘሎ ክያዶስ እዚ ሰብዚ ነቲ ማሕበረሰብና እውን ኩሉ ግዜ እዚ ሰብዚ መርገፅ ኣልባ ምዃኑ እዚ ሰብዚ ኣብዛ ዓንበረ ምዃኑ ቅተል ዝብል ተመፅኡ ደርፊ እውን ቅተል ዝብል ደርፊ ይደርፍ ዮኒ እስቲ አንድ ጥያቄ ልጠይቅህ ፖለቲካ ላይ ማለት ነው ዊና ያሸነፈ ሲሄድ ብዙ ሰው እየተቃወም ለምሳሌ እኛ እናሸነፍ ኖሮ ከኛ ጋር ነበሩ ከኛ ጋር ነው አይደለም ይሆነው ብና አሸናፊ ብንሆን ኖሮ አሸናፊ ካልሆንክ አይደለም እሱ ቲፒኤልኤፍን አዮሃና አይና ሚላት የነበረው በሙሉ ተገልብጦባት ይለ እንዴ ስለተሸነፈች እኮ ብታሸነፍና 4 ኪሎ ብትገባ እኮ እንበር ተጋዳላይ ስንል ደብረጽዮን ንጉስ ስንል ነበር የምንውለው ሶ ዲስ ኢዝ የፖለቲካ ሁኔታ ነው ሶ ጀስት ምንድነው የምናረገው ብትሉ እኛ አንደኛ ነገር ሚዲያ ላይ ወጥቶ የሚናገር ሚዲያ ላይ እንኳን ኤርትራዊ ምናምን አማራ ተውትና
እኔ ትግራዊት ወጥቼ ገንዘብ መስጠት የለባችሁም ለኔ because everybody have family ትግራይ ላይ ፋሚሊ ያላችሁ እርዱ መሬት ላይ ቢረዳ ለምንድን ነው በኦንላይን ላይ ብር የምትከፍሉት how እንዴት አድርጋችሁ እንዴት ሲዋጥላችኋል እንደዛ አይነት ችግር ያለበት ህብረተሰብ ኦንላይን ላይ የምትከፍሉት ምን ስለሆናችሁ ነው ይሄ የአይምሮ ችግር ካሌላባችሁ በስተቀር ብር አታውጡ ግን ከወጣም ደግሞ በቃ ወጣ እንዴ በቃ አለፈ ያለፈ ነገር እኛ በወደቅንበት አሁን እኛ ነን ብዙ ሰው የሌለን ንሕና አይና ሰብ ዘይብልና ብዙ ሒሳብ ናይ ባዕሉ ሰበለው ንሕና ሰፖርተር ዘይብልናስ እንደገና ሰፖርት ንግዝ ገብሩና ኦዲት ናገበርና ስምና ውጻና በሊዕም ዶ ሰትዮም ሞይቶም ተገልቢጦም ናበልና ክንዓብድ ልክ ይሆነ በቃ it's just ignore ጌርኩም ትገድፉዎ ካኡ ምስኡ ዘይ ምክትታል ደሞ ማነው ሳሚና አሁን ፕሮፓጋንዳ የሚሰማው ትግራዋይ አይደለም የሳሚንና የቁም ነገር የነጆን ጻጻ የሚሰማ የለም ትግራዋይ ለራሱ ጨንቆታል አይደለም እሱና ፕሊዝ እንደዚህ ኦዲት መደራረጉ ጥሩ አይደለም እኔ በሱ ብቻ አንዲ ኮሜንት ልስጥሽ ላንቺ ደሞ ፍሪዬ እያረግሽው ያለ እንቅስቃሴ በጣም ተመችቶኛል ሁሉንም ማምጣትሽ ከምር ነው ምንሽ እንደዚህ አይነት እድሎች አንዳንድ ሰው እንደ ትንሽ ነገር ነው የሚያያቸው በተለይ ያው ምስራቅ አፍሪካ ላይ እንደመሆናችን መጠን የሁሉንም አካባቢ ከኢትዮጵያ ከኤርትራ እንደውም ከሌላም ካለ ቢገባና እኛ ጋር ቢወያይ ያለውን ነገር ማለት መሬት ላይ እንደው እየተደረገ ያለው እየጠራ ቢሄድ ፕሮፓጋንዳ ሚነዛል ሀቅም ይናገራል ምናም ከዚህ መሃል ሰው ጥሩ ሐሳቦችን እየሸመተ ይሄዳል ሐሳብ የመግለጽ ስድብ ላይ ከሚውል እንደ ጥቁሩ ሙየላኩ አንበሳ እንዲያወርዱ ያረጋቸው ነው እዛ ላይ ከሚውል ገንዘቡን ለደዛ አይነት ነገር ከሚያው እንደዚህ ሐሳቦች እየተቀያየርን መሄዳችን በጣም ተመችቶኛል ሁሉንም አስገቢ እንደውም ፋኖዎችንም ብታስገቢ ትናንትና ብዬ ብልጽግናዎች ብቻ ወደ ብልጽግና ግን ትንሽ ያጋደልሽ ይመስላል ኖ አንቺ ልጅ ተመሽ እንደዛ ሳይሆን ፋኖም ይመጣሉ this house ለህግደፍ ለሻቢያ ህግደፍ ሻቢያ እንደናል ከዚህ በኋላ የሚፈራ ሐሳብ ሊኖር አይገባም በፍጹም thank you ብረት ያልፈራ ሞት ያልፈራን እየሞትን ሚሊዮን ከፍለን ብርጌድና ሐመድ ነው የማይመጡት ወደ ኃይሌ ዋይ ብርጌድና ሐመዱ ዝግዛሲ ዞር ማይሉበት ለምን እንደሆነ አላውቅም ኧረ አመጣልሻለሁ ሰላሊት እንዲህ ብርጌድና ሐመድ ዳኸመ ይገርም ተስሪ እንዳይመጡ እንጂ እዚህ ቤት ብልጽግና ፋኖ ኤኒ ኦነግ ኤኒ ሰፖርተር ይመጣል ኖ የህወሓት ደጋፊዎችም ያንሱሻል ህወሓት ግን እንደ እየሰደባቸው ነው እየተጣሉ እኔማ ህወሓትን ስማዕና ህወሓትን ብርጌድና ሐመድና ከመይ ገራ ከተረኸቦም ስማዕና እዚያ ሰላሊት እንዲህ ህወሓት ቆጥቅጥና ለፍሪ የስ ሄንዬ ትላንትናም እያልኩ ነበር ህወሓት ደጋፊ በጣም ጠፉ እያልኩ ነበር ህወሓት ዳግም ያርግሽ ነው ታይ ሐሳበለው ህወሓት ዳመን አውዚክ መጥቶ ለምስተው ትግራይ ምርታይ ህወሓት ሐሳበለው አውዚክ መጽዕ ዋለ ዮናስ ታደም ስተህልካ ደምሰትዩ ይሁን አስጨርሱኝ አንድ ጊዜ እና ፍሬ ከምር ነው ምልሽ እንደዚህ እና ያናን ጉዳይ ሰዎች እንደቀላል አክቲቪስት ምናምን ነው የሚያዩት አብዛኛው ትግራይ አያውቁም እንጂ ትላልቅ ሚዲያ ላይ የሚውል ሰው ከትግራይ ደግሞ ዛሬም እዚህ ነው ከትግራይ ደግሞ ስሚ እነ ተስፋ ኪሮስ አረፈ መጥተዋል ወደዚህ አንቱ የተባሉ የትግራይ ፖለቲከኞች ናቸው እነሱንም ወደ አንቺ ቤት እናመጣቸዋለን ሌላ ቤት ነው የሚውሉት እንደውም ያዘንኩ በቃ ቦምባስቲክ ቤት ነበር ተስፋ ኪሮስ ቦምባስቲክ ቤት አዎ ደስ የሚለው ቦምባስቲክ ቤት ይመጣል ምናምንና እነዚህን በማምጣት ነው የምልሽ በጣም ትልቅ ሐሳብ ይሸመታል ግልጽ የሆነ አተያይ ይኖረናል ዋናው ቁም እንደመሰለች ሐሳባችንን ማጠራት ላይ ነው ማን ከማን እንዴት እየተደረገ ነው የሚለው ነገር አጥሩቶ ለመሄድ ማን ምን እየሰራ ነው የሚለው ነገርና ያና የብልጽግና ቀላል ሰዎች አይደሉም ከባድ ሚዛን ፖለቲከኞች ናቸው ታውቂያለሽ የሴት ሚዲያ ላይ እንደሚቀርቡ አይ ነው እኔ ማውቀዋለሁ ያቺ ሴቷ ማን ነበር ለልና ነው ምናምን የምትያት እንዴት አይነት አጀንዳ ቀያሾች አላስቀምጣለሁት እነሱልኝ አዎ ትናንትና ፕሮፓጋንዳ ላይ ነው የነበረችው በትክክል ከልብ አይደለም ስትናገር የነበረው እንዳለ ፕሮፓጋንዳ ነው አያናም እንደዛ ነው የነበረው እንደውም አያናን የኛ ልጆች አስደምመውታል ከአያና በላይ ጫልቱ ነው የሆኑለትና የሆነ ሆኖ እንደዛ መደረጉ መልካም ነው ሌሎችም ካሉ እየተሳቡ ለመሰለሽ ሰው ቤት ሄደሽ ብሎክ እየተደረግሽ ሚውት እየተደረግሽ እድል እያጣሽ ከምትናገሪ እቤትህ ጋር አምጥተህ ለትግራዋይም እድል የሚያገኝበት ከሆነ
የበለጠ እኮ ነው ይሄ ልንጠቀምበት ነው የሚገባውና ጥሩ ስራ ነው ልልሽ ነው። ቴንክ ዩ አሁን ወደ ውድብና አይሚስ ውድብና አደ ጊዜ ማህበል ነገር ወደ ኃይለ ግን አተካ ቆይ ጽንሕ ወደ ኃይለ ሓንሻል ጽንሒ አነ ወደ ኃይለ ሕዝብት ማለት እቲኺ ማለት እዩ ታይደስ ይልኒ ትክክለኛ ናይ ትግራይ ሕቶ እዩ ተሓተት ነይሩ ተርድቂ አንዳንዴ አንቺም እንትን ማድረግ አለብሽ ከም ትግራዊት መጠንስ ንማንም ፖለቲካ ምውጋን ገለ ዝኾነ በቃ ናይ ትግራዊ ሕቶ ግን ክትስኹም ክትደራደረ ይልክን ተርድቂ ባህላይ እና ጠየቁት አይደለ እንደናያ እኔ ምን ጠየቁት አይ አይኮነን ስምዕ እንደው ቆይ የጠየቁትን ሰምተሃል ቆይ ኖ የጠየቁትን ሰምተሃል እንዴ ያንቺማ እየተከታተልኩት ነበር አይደል ነበር እኮ ምን በየጠየቁት የትግራይ የጀርመን ነው እንዴት አይደል ለምንድን ነው ኢትዮጵያ መንግስት የትግራይን ነገር ሳያስተካክል ሌላ እንትን ውስጥ የሚገባው አልኩት ከዛ በላይ ምን ልበለው የትግራይን ህዝብ እንደ ሲቲዝን አያውም አልኩት አንቺ የምትጠይቂው ነገር እንኳን አይደለም እኔ እየተናገርኩት ያለሁት ያንቺማ ያንቺ እኮ ነው እኔ የምልሽ ከም ትግራዊት ግን ማን ነው ይላል ስላከ ትግራዊት ስብሐት ዚም ታይ ከም ትግራዊት ሰላም ምን ይልቆዳል ምን ይልቆ ታይ አፍክ ግዲ ዘልዕካ አንስ አንዴ ምን ይልቆ ክርግርካ ወደ ኃይለ አነ አብይ ሸይጣን አቅድም ህወሓት መቀለው አቅድም ህወሓት አቅድም ህወሓት ሸይጣን መላኺ ንዓይ ክትፈልጥ እዚ ማለት እዩ አነ ሕጂ አያና ዝበሃል አይፈልጦኒ ፍሪ አንዴ ላስረዳው አይፈልጦኒ ግን ተዛረቦ ዘወርኩም ሎጂክ አይኮነን መካላከያ ነው ኢትዮጵያ ያቱ እንትን ለርኩም ዋይ ዘያቱ ሕጂ አነ ምን ደቃ ናይ ክሪከልኩ ጽንሒ አጋዚት አንሳው ስብሐት እዚ ኪናሱ ሓደ ቦኻ ኪድ ፓምፐርስ ቀይረሉ አይ ቆምልሽ ቲቲ አማርኛ ሰናላ አታካረገሽ እንትራት አንትሚት ነገር ስቀሊ አታዝን የተጣያሲ አነ ዘልከልሽ መከላከያ አይገባም ያልኩት ትናንትና በመሰለሽ እኔም እኮ መከላከያ አማርኛው ላይ ችግር እየተፈጠረ ይመስለኛል ትናንትና እየሰማሽ ነበር ፍሬ ትናንትና አይገባም ያልኩት እሱ ፍላጎት የለውም አቅምም የለውም ሜካናይዝድ ያንን ነው ያልኩት 300 እና 400 በራማና በዛላምበሳ ነበሩት አስወጣቸው እስኪ አሁን ፍላጎት ካለው አቅሙም ካለው በሜካናይዝድ ደረጃ ያስገባና ያኔ እናምነዋለን አለን ይሄንን ነው በትናንት ስንገልጸው የነበረው እንጂ ህገ መንግስት የፕሪቶሪያው ስምምነት ድንበራችንን እንዲጠብቅ እኮ ይፈቅድለታል አፋር ላይ ብቻ ነው ያለው ተይው ምዕራብ ትግራይ ላይ እንኳን ሜካናይዝድ አላስቀመጠም አይደለም ራማና ዛላምበሳ ላይ ሊያስቀምጥ ይሄንን ነው ያልነው ወንድሞች ያ አነ ባይዞይ አፍትሪያ ወደ ኃይለ ያ ራይ ፍሪ ታይለ ከለቆም ሲልክ ናይ ወደ ኃይለ ህቶ ናይ ትግራይ ህቶ ኢኒር ናይ ማን ፓርቲ ውግንና ኮነ ኒር ናይ ቲፒኤልኤፍ ኮነ ናይ ገለ ይኮነ ተረዲከት ዘባላይ በቃ ትግራዋይ ኮይን ናይ ትግራይ ህቶ ይሓትት ኒር ንኩሉ ዘማእዘነ ማለት ካልኦት ግን የሽቃውጥ ኒሮም ልዕሊ አያናስ ኦሮሞ ዘይኮና ዝብል ግን ብዙሕ ሰብ ኒሮ በቃ ልዕሊ አያና ማለት ነው ዓለስ ገሪሞ ሆውኒ እኔ የሚገርመኝ ማን እንደሆነ ልንገር ይሄን ልንገርሽ ፍሪ ራይ ጀመርሽ በጣም አሪፍ ነው ልንገርሽ አሁንም ማለት ነው ከፋኖም ከኦላም ከሻቢያም ከመናምን ጋር ስመጥሽ እዚህ ብታወሪው በቃ በጣም አሪፍ ነው ምክንያቱ እዚ ሚዲያ ሰዓው ይኮን ከለሎ ንኩሉ ተሳትፎ ተርድቂ ግን ከምዞ ወደ ኃይለ ዝሓተ ነበረ ትግራይ ዝጨኑ ሕቶ ታሽም ዝገብር ሰብ ግን ሞር ተተሳትፊ ሓሪፍ እዩ ተርድቂ ሲል ኮምፕሌክስ ይውል ናይ ግሉ ፍሬግን እኔ ብልጽግና ደጋፊ አይደለም የቲፒኤልኤፍ ተቃዋሚ ቦና አንተ ቲፒኤልኤፍ ነህ ስትፋቅ እዛው ጣጣህን ቻል ኖ ቲፒኤልኤፍ ካድሬ ነው እንዳትሸወድ ካድሬ ነው ዋንዴ የኛ ሰክና አማርኛ ቲፒኤልኤፍ ነው አማርኛ ቲፒኤልኤፍ ሙርሲ ሌሎቹ እነሱ አውቆ ነው ቲፒኤልኤፍ የሚሉ ለትግራይ ነው ገባሽ ምን እንዳለ ፍርዬ ወይ ፍሪ ትጀምሩ ሐሪፊው ቀጥልልሽ ደሞ ጠፍተሽ ናፍቀሽ ነበር አና ከታይ አራራ ላሳብዱኝ ነው ሞንጆሪኖ ትሙት እኔ በእንደዛ አይነት ሁኔታ ከእናንተ ጋር መቀጠል አይመስለኝም ድቤ ልታፈለ አይኮ አንተ ነፃ ነህ ከትፔልኝ አንተ ነፃ ነህ ከትፔልኝ